ܥܫܩܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܝܫܥ ܬܡܪܣ. ܩܒܘܠܘܟܘܢ ܝܘܢ ܒܫܝܢܐ ܩܐ ܚܘܪܙܐ ܕܐܗܐ ܪܡܫܐ، ܘܒܥܝܢ ܡܕܥܢܘܟܘܢ ܒܚܕܘܬܐ ܘܒܚܕ ܐܝܩܪܐ ܓܘܪܐ ܩܕ ܐܕܝܘܡ ܒܬ ܗܘܝܐ ܠܢ ܚܕܐ ܬܦܩܬܐ ܥܡ ܚܕ ܚܒܪܐ ܫܪܝܪܐ ܘܚܕ ܐܘܡܢܐ ܡܗܝܪܐ، ܗܘ ܕܝܠܗ ܡܝܩܪܐ ܢܝܢܘ ܬܡܪܣ. ܐܝܬܠܢ ܗܝܒܝ ܩܕ ܒܬ ܡܥܒܪܚ ܥܕܢܬ̈ܐ ܡܠܦܢ̈ܐ ܘܡܒܣܡܢ̈ܐ ܡܘܕܠܐ، ܝܕܥܚ ܒܘܬ ܓܢܗ ܦܪܨܘܦܐܝܬ ܘܒܘܬ ܦܘܠܚܢ̈ܗ، ܡܘܕܝ ܝܠܗ ܥܒܝܕܐ ܗܠ ܐܕܝܐ ܘܡܘܕܝ ܐܝܬܢ ܓܘ ܕܥܬܝܕ ܩܕ ܒܬ ܦܠܚܢܐ ܝܠܗ ܥܠܗ ܘܒܬ ܦܠܚ ܥܠܗ. ܐܝܟ ܕܡܘܕܥ ܠܝ ܩܐ ܕܝܘܟܘܢ، ܐܪܚܢ ܕܐܗܐ ܪܡܫܐ ܝܠܗ ܡܝܩܪܐ ܢܝܢܘ ܬܡܪܣ. ܩܒܠܚ ܠܗ ܒܫܝܢܐ ܥܠ ܚܘܪܙܐ ܕܐܗܐ ܪܡܫܐ. ܡܝܩܪܐ ܢܝܢܘ، ܗܘܝܬ ܒܣܝܡܐ ܪܒܐ ܩܕ ܫܢܬܐ ܩܘܒܠܐ ܠܘܟ ܘܐܗܐ ܥܕܢܐ ܕܡܘܪܚ ܠܗ ܡܘܝܕܠܐ ܗܡܙܡܚ ܒܘܬ ܓܢܘܟܘܢ، ܚܙܝܢ̈ܐ ܡܘܚܒ̈ܐ ܝܕܥܝ ܒܘܬ ܕܝܘܟܘܢ، ܒܘܬ ܦܘܠܚܢ̈ܘܟܘܢ. ܚܕ ܫܠܡܐ ܒܥܝܐ ܝܘܬ ܕܪܬ ܩܐ ܒܢܝ̈ ܐܘܡܬܢ ܓܫܩܢ̈ܐ؟ ܪܒܐ ܒܚܕܝܐ ܝܘܢ، ܗܘܝܬܘܢ ܒܣܝܡ̈ܐ. ܩܕܡܝܬܐ ܒܥܝܢ ܫܠܡܐ ܕܪܢ ܠܒܢܝ̈ ܐܘܡܬܢ، ܩܕ ܐܗܐ ܥܕܢܐ ܦܝܫܬܐ ܝܠܗ ܝܘܗܒܠܬܐ ܩܐ ܕܝܝ، ܩܕ ܥܠܬܐ ܕܚܕܘܬܐ ܝܠܗ ܩܕ ܬܦܩܢ ܒܢܝ̈ ܐܘܡܬܝ، ܘܐܝܟܐ ܕܝܢܐ ܐܠܗܐ ܒܪܟ ܠܗܘܢ. ܐܝܬ ܠܝ ܗܝܒܝ ܚܕܐ ܥܕܢܐ ܫܦܝܪܬܐ ܒܬ ܗܘܝܐ ܠܢ ܡܘܝܕܠܐ. ܕܬܪܝ، ܒܥܝܢ ܛܥܢܢ ܡܢܬܐ ܡܢ ܕܐܗܐ ܫܘܬܐܣܐ، ܡܢ ܕܐܗܐ ܦܪܣ ܚܙܘܐ ܩܕ ܐܝܬܠܢ ܐܕܝܘܡ ܝܘܡܐ، ܡܢ ܡܕܒܪܢܐ، ܡܢ ܦܠܚܐ ܕܐܗܐ ܫܘܬܐܣܐ ܕܡܓܕ، ܒܚܙܝܐ ܝܘܢ ܡܢ ܚܕ ܒܪܢܝܐ ܝܢ ܚܕ ܦܢܓܪܐ ܝܠܗ ܩܐ ܕܝܢ ܩܕ ܡܨܚ ܬܦܩܚ ܒܒܢܝ̈ ܐܘܡܬܢ ܐܝܟܐ ܕܝܢܐ. ܘܐܗܐ ܦܨܘܠܬܐ ܕܡܓܕ ܪܒܐ ܐܢܢܩܝܬܐ ܝܠܗ ܘܡܪܐ ܕܝܘܬܪܢܐ ܝܠܗ ܩܐ ܟܠ ܒܢܝ̈ ܐܘܡܬܢ. ܐܠܗܐ ܒܪܟ ܩܐ ܟܠ ܕܐܢܝ ܩܕ ܓܘ ܕܐܗܐ ܚܘܪܙܐ ܦܘܠܚܢܐ ܘܪܫܢܐ ܩܕܡܝܐ. ܗܘܝܬ ܒܣܝܡܐ ܪܒܐ ܡܝܩܪܐ ܢܝܢܘ. ܗܠܒܬ، ܢܝܢܘ، ܐܢܐ، ܐܚܢܢ ܬܪܝ ܒܝܕܥܝܐ ܝܘܚ ܐܘܕܠܐ، ܡܨܢ ܐܡܪܢ ܩܘܪܒܐ ܠܕܐܢܝ 20 ܫܢ̈ܐ، ܩܘܪܒܐ ܠ20 ܫܢ̈ܐ. ܐܢܐ ܗܠܒܬ ܗܝ ܥܕܢܐ ܫܢ̈ܝ ܝܗܘܐ ܒܚܫܒܢ 7، 8 ܫܢ̈ܐ ܒܓܢ. ܐܗܐ ܝܠܗ joke ܡܚܠܝܬܐ ܩܕ ܐܢ ܦܚܠܝܬܘܢ ܠܝ ܩܕ ܐܗܐ ܡܢܕܝ ܒܥܝܢ ܡܕܥܢ ܩܕ ܐܢܐ ܡܢ ܡܝܩܪܐ ܢܝܢܘ ܪܒܐ ܩܘܪܒܝܘܬܐ ܐܝܬܠܢ ܗܘܝܬܐ، ܝܥܢܝ ܡܓܕ ܡܐܟ ܐܚܘܢܘ̈ܬܐ ܟܐ ܚܫܒܚ ܠܗ ܓܢܢ. ܬܪ ܚܕܟܡܐ ܓܗ̈ܐ ܟܬܘܢ ܗܘܝܐ ܝܠܗ ܣܒܒ ܚܕܟܡܐ ܐܝܬܠܢ jokes ܗܢܓܘܬܐ ܕܓܢܢ ܩܕ ܐܢ ܗܘܐ ܠܗ ܦܠܝܛ ܠܗܘܢ، ܦܚܠܝܬܘܢ ܠܝ ܩܕ ܐܢ ܚܕ ܡܢܕܝ ܗܘܐ ܫܢܘܙܝܐ ܡܕܡܐ ܩܐ ܕܝܘܟܘܢ. ܚܘܒ، ܐܕܝܐ ܒܬ ܐܙܠܚ ܥܠ ܫܪܪܐ ܕܩܢܬܐ ܕܬܦܩܬܢ. ܢܝܢܘ، ܐܢ ܒܣܡܐ ܠܘܟ ܩܐ ܓܫܩܢ̈ܐ ܡܕܥܬ ܗܘܐ ܕܐܟܝ ܘܐܝܡܢ ܗܘܐ ܠܗ ܩܕ ܐܚܬܘܢ ܪܓܫ ܠܘܟܘܢ ܒܚܘܒܐ ܕܐܘܡܢܘܬܐ ܕܨܝܪܘܬܐ ܘܫܘܪܐ ܠܘܟܘܢ ܦܘܠܚܢ̈ܘܟܘܢ ܩܕܡܝ̈ܐ، ܐܢ ܡܨܬ ܗܘܐ ܬܢܝܬ ܗܘܐ ܠܢ ܕܐܟܝ ܗܘܐ، ܡܘܕܝ ܗܘܐ؟ ܒܚܫܒܢ ܓܪܓ ܚܕܟܡܐ ܕܥܪܢ ܒܬܪܝ، ܗܝ ܥܕܢܬܐ ܕܐܢܐ ܙܥܘܪܐ ܝܘܢ ܗܘܐ، ܒܠܟܐ ܓܘ ܫܢ̈ܐ ܕ10 ܫܢ̈ܐ، ܓܘ ܡܬܐ ܒܝܢ. ܘܚܕܟܡܐ ܕܟܪ̈ܐ ܪܒܐ ܫܦܝܪ̈ܐ ܐܝܬܠܝ ܩܕ ܐܕܝܐ ܟܐ ܬܟܪܢ ܗܘܐ ܩܕ ܡܘܕܝ ܦܘܪܫܘܢܝܐ ܐܝܬ ܗܘܐ ܠܝ ܡܢ ܝܠ̈ܐ ܙܥܘܪ̈ܐ ܐܚܪ̈ܢܐ. ܚܕ ܡܢܝܗܝ ܝܗܘܐ ܚܕܟܡܐ ܓܗ̈ܐ ܒܠܝܠܐ ܟܐ ܐܙܠܚ ܗܘܐ ܟܣ ܚܙܡܢ̈ܐ ܓܘ ܡܬܐ، ܐܝܬ ܬܦܩܚ ܗܘܐ ܒܝܗ، ܟܐ ܝܬܒܚ ܗܘܐ، ܐܗܐ ܡܢܕܝ ܟܐ ܗܘܝ ܗܘܐ ܓܘ ܡܬܐ ܩܕ ܟܐ ܐܙܠܝ ܗܘܐ ܟܣ ܝܠ̈ܐ، ܟܝ ܫܬܝ ܗܘܐ، ܟܐ ܗܡܙܡܝ ܗܘܐ، ܟܐ ܥܒܕܝ ܗܘܐ. ܗܝ ܥܕܢܐ ܕܕܝܪܬܢ ܒܠܝܠܐ ܚܕܟܡܐ ܕܘܟܢ̈ܐ ܐܝܬ ܗܘܐ ܩܕ ܡܠܓܪ̈ܒܬܐ ܓܪܓ ܐܬܝ ܗܘܐ. ܪܒܐ ܓܗ̈ܐ ܗܘܝܬܐ ܗܘܐ، ܪܒܐ ܨܦܝܝ ܟܐ ܬܟܪܢ ܗܘܐ ܩܕ ܫܡܫܝܣܪܐ ܟܐ ܗܘܝ ܗܘܐ ܛܠܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܗܘܝ ܗܘܐ ܠܩܘܢܓܝܬ̈ܐ. ܘܐܢܐ ܩܐ ܐܚܘܢܘ̈ܬܝ ܩܕ ܐܢܝ ܐܚܪ̈ܢܐ ܟܐ ܬܢܢ ܗܘܐ، ܠܐ ܡܕܥܢܝ ܒܬܟܪܝ ܝܢ ܠܐ، ܟܐ ܬܢܢ ܗܘܐ، ܐܘܦ ܐܚܬܘܢ ܗܕܟܐ ܒܚܙܝܐ ܝܬܘܢ. ܚܕ ܪܓܫܐ ܟܐ ܗܘܝ ܗܘܐ ܠܝ ܦܪܝܫܐ، ܪܒܐ ܦܪܝܫܐ. ܐܗܐ ܝܗܘܐ ܚܕ ܕܟܪܝ، ܚܕ ܕܟܪܝ ܐܚܪܢܐ ܙܐ ܐܝܬܠܝ ܩܕ ܐܕܝܐ ܟܐ ܪܓܫܢ ܩܡܘܕܝ ܗܕܟܐ ܗܘܝܬܐ ܝܠܗ. ܟܐ ܗܘܚ ܗܘܐ ܝܠ̈ܐ ܙܥܘܪ̈ܐ ܛܒܘܠܐ ܒܠܝܓܐ ܒܛܠܬܐ ܫܘܠܐ، ܚܕ ܓܗܐ ܒܚܕ ܓܗܐ ܓܫܩܢ ܗܘܐ ܡܢ ܪܚܩܐ ܚܕ ܐܝܠܢܐ ܡܐܟ ܕܐܢܝ ܩܕ ܒܩܪܝܐ ܝܠܗ. ܟܐ ܦܪܫܢ ܗܘܐ ܡܢ ܝܠ̈ܐ ܙܥܘܪ̈ܐ ܟܐ ܐܙܠܢ ܗܘܐ ܠܡܕܐ، ܟܐ ܝܬܒܢ ܗܘܐ ܚܘܬܗ، ܠܐ ܝܕܥܢ ܡܘ ܥܒܝܕܢ ܗܘܐ، ܡܘ ܟܐ ܥܒܕܢ ܗܘܐ، ܐܝܢܐ ܚܕ ܪܙܝܘܬܐ ܟܐ ܗܘܐ ܠܝ. ܐܗܐ ܫܪܝܬܐ ܕܚܕܟܡܐ ܡܢ ܕܝܢ ܕܟܪܐ ܝܠܗ ܩܕ ܡܢ ܓܘ ܪܓܫܝ ܒܐܬܝܐ ܝܗܘܐ. ܐܝܢܐ ܗܝ ܥܕܢܬܐ ܚܘܒ ܕܐܟܝ ܕܐܡܝܪܝ ܐܚܬܘܢ ܙܐ ܗܘܝܬܘܢ ܓܘ ܦܐܘܐ ܕܐܘܡܢܘܬܐ ܒܝܕܥܝܐ ܝܘܢ ܓܘ music. ܟܟܪܐ ܠܐ ܝܠܗ ܚܕ ܡܢܕܝ ܩܕ ܦܐܫ ܛܫܝܐ، ܠܐ ܡܨܬ ܛܫܬ ܠܗ، ܒܬ ܦܠܛ ܥܠ ܦܬܐ. ܟܟܪܐ ܚܕ ܡܢܕܝ ܝܠܗ ܩܕ ܐܢܐ ܟܐ ܚܫܒܢ ܡܢ ܠܥܠ ܒܐܬܝܐ ܝܠܗ ܩܐ ܟܠ ܚܕ ܐܢܫܐ، ܐܠܗܐ ܩܐ ܟܠ ܚܕ ܡܢܢ ܚܕ ܟܟܪܐ ܝܗܒܠ ܠܗ. ܗܝ ܥܕܢܬܐ ܕܩܘܪܒܐ 10، 11 ܫܢ̈ܐ ܗܘܐ، ܐܢܐ ܝܡܝ ܝܕܥ ܠܗ ܩܕ ܐܢܐ ܐܝܬ ܠܝ ܚܕ ܟܟܪܐ ܡܐܟ ܬܢܚ ܨܝܪܘܬܐ، ܓܘ art، ܓܘ ܐܘܡܢܘܬܐ. ܩܐ ܕܝܝ ܫܘܕܪܗ ܟܣ ܚܕ ܪܒܝ ܓܘ ܐܘܪܡܝ، ܚܫ ܠܝ ܟܣܠܗ، ܪܒܐ ܨܦܝܝ ܪܒܝ ܗܘܐ، ܪܒܐ، ܒܫܡܐ ܒܣܝܪܝ ܗܘܐ ܫܡܗ. ܪܒܐ ܨܦܝܝ ܐܘܡܢܐ ܗܘܐ، ܪܒܐ ܨܦܝܝ ܨܝܪܐ ܗܘܐ، ܪܒܐ ܫܦܝܪܐ ܫܘܠܢ̈ܐ ܐܝܬ ܗܘܐ ܠܗ. ܐܝܬܐ ܡܐܟ ܚܕ ܚܒܪܐ ܡܢܝ، ܓܘܪܐ ܗܘܐ ܒܫܢ̈ܐ، ܐܝܢܐ ܪܒܐ ܡܐܟ ܚܕ ܚܒܪܐ ܡܢܝ ܟܐ ܗܡܙܡ ܗܘܐ، ܡܐܟ ܚܕ ܚܒܪܐ ܡܢܝ ܟܐ ܡܕܥ ܗܘܐ ܠܝ. ܐܗܐ ܦܣܘܥܬܝ ܗܘܐ ܩܐ ܫܩܝܠܐ ܠܝ، ܫܘܪܐ ܠܝ، ܘܗܘ ܡܢܕܝ ܕܟܕ، ܚܕ ܡܢܕܝ ܕܚܪܬ ܠܝ ܪܒܐ ܫܦܝܪܐ ܡܢ ܓܘ ܡܬܐ ܐܗܐ ܝܠܗ ܩܕ ܒܥܝܢ ܬܢܢ ܩܕ ܐܘܡܢܘܬܐ ܝܠܗ ܚܕ ܡܢܕܝ ܩܕ ܟܠ ܒܪܢܫܘܬܐ ܚܘܫ ܟܬܝܐ ܡܢܗ. ܝܥܢܝ ܙܡܪܐ ܗܘܐ، ܝܢ ܟܟܪ̈ܐ ܐܚܪ̈ܢܐ ܗܘܐ، ܟܠ ܚܕ ܟܟܪܐ ܠܐ ܝܠܗ ܩܕ ܬܢܢ ܐܡܐ ܟܐ ܐܡܐ ܐܚܟܝ ܝܠܗ ܨܝܪܘܬܐ. ܓܘ ܡܬܐ ܫܘܪܐ ܠܝ ܒܓܪܫܐ ܚܕܟܡܐ ܫܟܠ̈ܐ، ܡܢ ܟܝܢܐ، ܡܢ ܦܪܨܘܦܐ، ܫܘܪܐ ܠܝ ܒܓܪܫܐ، ܠܐ ܝܘܢ ܒܝܕܥܝܐ ܟܡܐ ܫܦܝܪܐ ܕܗܘܝܐ ܝܠܗ، ܠܐ ܝܘܢ ܒܝܕܥܝܐ. ܓܘ ܡܬܐ ܐܝܬ ܗܘܐ ܚܕܐ ܕܘܟܬܐ ܡܐܟ ܬܢܚ ܠܗ ܕܘܟܬܐ ܕܟܝ ܫܬܝ ܗܘܐ، ܡܐܟ ܩܗܘܐ ܚܘܢܐ ܟܐ ܬܢܚ ܗܘܐ ܠܗ. ܡܘܬܒ ܠܝ ܫܟܠܝ ܬܡܐ، ܐܬܐ ܠܗܘܢ ܐܢܫ̈ܐ ܕܡܬܐ ܩܕ ܝܗܘܐ ܡܫܠܡܢ̈ܐ ܕܐܝܬ ܗܘܐ ܓܘܗ، ܣܘܪ̈ܝܝܐ ܕܐܝܬ ܗܘܐ ܓܘܗ، ܚܕ ܡܢܕܝ ܪܒܐ ܫܦܝܪܐ ܚܙܐ ܠܝ ܩܕ ܐܕܝܐ ܟܐ ܬܚܪܢ ܟܡܐ ܡܘܚܒ ܠܗܘܢ ܟܠ ܡܢܕܝ، ܟܡܐ ܣܘܕܝܬܝ ܗܘܐ، ܟܘܬ ܥܓܒܘ ܗܘܐ، ܟܡܐ ܫܦܝܪܬܐ ܝܠܗ، ܐܝܐ ܟܡܐ ܫܦܝܪܬܐ ܝܠܗ. ܩܕ ܐܢܝ ܠܐ ܚܙܝܐ ܗܘܐ ܐܘܡܢܘܬܐ ܡܘܕܝ ܝܠܗ، ܠܐ ܬܦܝܩܐ ܗܘܐ ܒܚܕ ܫܟܠܐ، ܒܚܕ painting، ܝܢ ܒܚܕ ܨܝܪܐ ܗܘܝ ܝܕܝܥܐ ܓܘ ܕܘܢܝܐ. ܐܝܢܐ ܒܥܝܢ ܬܢܢ ܩܕ ܐܗܐ ܝܗܘܐ ܕܟܪܝ ܩܕ ܡܕܘܥܐ ܝܠܗ ܩܕ ܐܘܡܢܘܬܐ ܡܘܕܝ ܫܘܦܪܐ ܐܝܬ ܠܗ ܓܘ ܕܘܢܝܐ. ܡܢ ܒܬܪ ܕܐܝܢ ܩܕ ܐܢܐ ܐܚܪܢܐ ܫܘܪܐ ܠܝ ܒܓܪܫܐ، ܚܘܒ ܚܕ ܥܕܢܐ ܥܒܪܗ ܩܕ ܐܚܪܢܐ ܐܢܐ ܡܓܒܘܪ ܗܘܐ ܠܝ ܐܙܠܢ ܒܬܪ ܚܝܝ، ܐܙܠܢ ܦܠܚܢ ܩܕ ܡܨܢ ܚܡܢ ܩܐ ܟܠܦܬ ܩܐ ܝܡܝ، ܩܕ ܒܒܝ ܡܘܢܝܚ ܠܗ. ܚܫ ܠܝ ܒܬܪ ܫܘܠܐ، ܐܝܢܐ ܕܘܙܘܬܐ ܗܘܐ ܩܕ ܐܢܐ ܓܘ ܫܘܠܝ ܗܡܫܐ ܦܢܣܝܠܝ ܘܪܩܝ ܓܘ ܓܝܒܝ ܗܘܐ، ܗܪ ܟܡܐ ܗܘܐ ܒܓܪܫܐ ܒܥܒܕܐ. ܘܚܫ ܠܝ ܩܕܡܝ ܚܠܬ ܐܚܪܢܐ ܐܬܐ ܠܗ ܥܕܢܐ ܚܕ ܫܘܚܠܦܐ ܐܬܐ ܠܗ ܓܘ ܐܝܪܢ، ܘܐܢܐ ܡܢ ܬܡܐ ܩܛܥܬܐ ܥܒܕ ܠܝ ܐܚܪܢܐ ܐܢܐ ܕܐܙܠܢ ܒܬܪ ܐܘܡܢܘܬܝ. ܠܐ ܒܥܝܢ ܐܙܠܢ ܒܬܪ ܗܝܟ ܚܕ ܡܢܕܝ، ܟܠ ܡܢܕܝ ܫܘܠܝ ܫܒܝܩ ܠܝ ܘܦܠܝ ܒܬܪ ܐܘܡܢܘܬܐ ܘܫܘܪܐ ܠܝ ܡܢ ܬܡܐ. ܐܝܢܐ ܒܝܕܥܝܐ ܝܘܬ ܗܘܐ ܟܠܢܐܝܬ ܩܕ ܐܗܐ ܝܠܗ ܚܕ ܫܒܝܠܐ ܩܕ ܦܝܫܐ ܝܠܗ ܐܡܪܚ، ܡܨܚ ܐܡܪܚ ܦܝܫܐ ܝܠܗ ܓܪܝܫܐ ܝܢ ܪܫܝܡܐ ܩܬܘܟܘܢ ܩܕ ܐܙܠܝܬܘܢ ܒܕܐܢܝ ܦܣܘܥܝܬ̈ܐ ܫܩܠܝܬܘܢ ܗܘܐ ܠܗܘܢ؟ ܒܝܕܥܝܐ ܝܘܢ ܡܘܕܝ ܝܠܗ ܢܝܫܘܟ ܒܕܐܗܐ ܒܘܩܪܘܟ. ܐܗܐ ܝܠܗ ܩܕ ܥܕܢܐ ܕܫܘܪܐ ܠܝ ܐܢܐ ܚܕ ܡܢܕܝ ܩܕ ܒܘܫ ܡܚܙܝܬ ܗܘܐ ܩܐ ܕܝܝ ܩܕ ܒܘܫ ܙܘܕܐ ܐܙܠܢ ܒܬܪ ܕܐܗܐ ܫܘܠܐ. ܚܘܒ، ܫܘܠܢ̈ܐ ܥܕܢܐ ܕܕܡܝܟܐ ܗܘܐ، ܟܘܢ ܐܬܪܐ ܐܝܬ ܗܘܐ ܠܗ ܫܘܚܠܦ̈ܐ ܓܘܗ. ܘܫܘܪܐ ܠܝ ܒܓܪܫܐ ܘܡܬܘܝܐ ܓܘ ܚܕ ܓܠܪܝ ܩܕ ܐܝܬ ܗܘܐ ܬܡܐ. ܪܒܐ ܥܠܬܐ ܕܚܕܘܬܐ ܗܘܐ ܩܐ ܕܝܝ ܩܕ ܐܕܝܘܡ ܟܡܐ ܬܡ ܗܘܐ ܠܗܘܢ ܩܕ ܡܟܙܡ ܓܫܩܡ ܠܝܬܢ ܙܒܢܐ ܝܢܐ. ܐܗܐ ܡܢܕܝ ܒܘܫ ܙܘܕܐ ܗܘܝܪ ܩܐ ܕܝܝ، ܒܘܫ ܙܘܕܐ ܡܘܚܙܐ ܠܝ ܩܕ ܐܗܐ ܝܠܗ ܐܘܪܚܐ ܕܝܝ. ܘܟܠܢܐܝܬ ܥܕܢܐ ܕܓܘܘܟ ܝܠܗ ܚܕ ܡܢܕܝ، ܠܐ ܝܠܗ ܒܫܒܩܘܟ. ܕܝܠܢܐܝܬ ܓܘ ܦܘܬ ܕܐܘܡܢܘܬܐ ܝܢ ܓܘ ܦܘܬ، ܒܘܫ ܙܘܕܐ ܬܢܚ، ܨܝܪܘܬܐ. ܝܠܗ ܚܕ ܡܢܕܝ ܠܐ ܡܨܬ ܟܪܬܬ ܡܢ ܐܝܕܐ. ܒܘܬ ܕܐܗܐ ܝܠܗ ܩܕ ܥܕܢܐ ܕܪܒܐ ܡܢ ܐܘܡܢ̈ܐ ܚܝܘܬܐ ܫܒܝܩܐ ܝܢܐ ܚܝܫܐ ܝܢܐ ܒܬܪ ܕܐܗܐ ܡܢܕܝ. ܐܗܐ ܗܘܝܬܐ ܗܘܐ ܩܕ ܐܢܐ ܚܫܬܝ ܒܬܪܗ. ܘܐܢ ܡܨܢ ܐܢܐ ܡܙܝܕܢ ܐܘܡܢܘܬܐ، ܚܕ ܐܘܡܢܐ، ܚܕ ܨܝܪܐ ܐܡܪܚ، ܐܘܡܢܘܬܐ ܚܕܪܘܢܗ ܝܠܗ ܓܘ ܟܠܗ ܚܝܘܬܐ. ܐܝܟܐ ܕܒܪܚܫܐ ܝܘܬ، ܐܝܟܐ ܕܓܫܘܩܐ ܝܘܬ، ܒܚܙܝܐ ܝܘܬ ܫܘܦܪܐ ܕܐܘܡܢܘܬܐ. ܕܘܙ ܝܠܗ. ܐܝ ܩܕ ܐܠܗܐ ܒܓܢܗ ܒܪܘܝܐ ܩܕ ܒܪܝܘܗ ܝܠܗ، ܩܕ ܡܥܒܘܕܐ ܝܠܗ ܩܕ ܐܗܐ ܡܢܕܝ. ܒܚܙܝܐ ܝܘܚ ܗܘ ܫܘܦܪܐ ܓܘܗ ܩܕ ܓܘܢ ܠܗ ܗܝ جرأة ܩܕ ܓܢܢ ܥܒܕܚ ܗܕܟܐ ܡܢܕܝܢ̈ܐ، ܗܕܟܐ ܦܘܠܚܢ̈ܐ. So، ܡܨܚ ܐܡܪܚ ܡܚܒܛܢ̈ܐ ܩܐ ܕܝܘܟ ܦܪܝܫܐܝܬ ܗܘܝܐ ܝܢܐ ܡܢܚܬܐ ܕܝܡܘܟ ܐܝ ܩܕܡܝܬܐ. ܘܐܝܟ ܕܡܘܕܟܪܘܟܘܢ ܐܗܐ ܪܒܝ ܩܕ ܩܬܘܟܘܢ ܡܘܩܪܝܐ ܝܠܗ ܘܚܙܝܬܘܢ ܐܝܟ ܐܡܪܘܟܘܢ جرأة ܗܘܝܬܘܟܘܢ ܝܠܗ ܚܙܝܬܘܢ ܩܕ ܐܢܝ ܦܘܠܚܢ̈ܐ ܕܐܚܬܘܢ ܥܒܝܕܝܬܘܢ ܐܢܫ̈ܐ ܡܚܘܒܐ ܝܢܐ ܘܒܫܩܠܐ ܝܢܐ ܦܪܘܝܐ ܝܢܐ ܙܘܙ̈ܐ ܩܬܗ ܩܕ ܫܩܠܝ ܠܗܘܢ. ܓܘ ܘܩܬܐ ܗܝ جرأة ܩܕ ܐܙܠܬ ܠܩܕܡܐ ܒܝܕ ܐܗܐ ܫܒܝܠܐ. ܐܢܝ ܫܟܠ̈ܐ ܨܘܪ̈ܝܬܐ ܩܕܡܝ̈ܐ ܕܝܘܬ ܓܪܝܫܐ ܐܕܝܐ ܗܘܡܙܡ ܠܢ ܒܘܬ ܕܝܗܝ. ممكن ܠܐ ܬܚܪܬ ܒܡܘܕܝ ܦܨܠܐ ܨܘܪ̈ܝܬܐ ܝܗܘܐ ܡܨܚ ܐܡܪܚ، ܒܝܕܥܝܐ ܝܘܬ ܐܚܪܢܐ ܐܢܬ ܡܓܢܘܟ، style landscape ܝܗܘܐ، portrait ܝܗܘܐ، ܝܢ ܫܟܠܐ ܕܚܝܘܬܐ ܝܗܘܐ، ܕܟܝܢܐ ܝܗܘܐ، ܡܘܕܝ ܦܨܠܐ ܨܘܪ̈ܝܬܐ ܫܘܪܝ ܗܘܐ ܠܘܟ ܒܨܝܘܪܐ؟ ܦܪܝܫܐ ܦܪܝܫܐ ܝܗܘܐ، ܐܝܢܐ ܗܘ ܡܢܕܝ ܩܕ ܫܘܪܝ ܠܝ ܝܗܘܐ ܒܪܢܓܐ ܕܡܝ̈ܐ، ܟܐ ܬܢܚ ܠܗܘܢ watercolor، ܝܢ آبرنگ. ܐܢܐ ܦܚܠܝܬܘܢ ܠܝ ܠܫܢܐ ܐܚܪܢܐ ܕܡܦܠܘܚܢ ܠܐܟܐ. ܝܠܗ ܚܕ ܡܢܕܝ ܟܠܢܐܝܐ ܕܕܘܢܝܐ ܝܠܗ، ܠܐ ܝܠܗ ܐܘܡܢܘܬܐ ܕܚܕ ܡܠܬ ܝܢ ܕܚܕ ܐܢܫܐ. ܒwatercolor، آبرنگ ܐܢܐ ܫܘܪܝ ܠܝ ܘܡܐܟ ܬܢܚ، ܦܪܝܫܐ ܦܪܝܫܐ، ܝܐ ܝܗܘܐ ܩܐ ܛܘܦܣܐ ܡܐܟ ܚܕ ܡܕܝܢܬܐ ܝܐ ܚܕ ܡܬܐ، ܗܕܟܐ ܡܢܕܝܢ̈ܐ. ܚܪܬܐ landscape، ܡܐܟ ܫܟܠܐ ܟܝܢܐ، ܐܝܠܢܐ، ܪܒܐ simple، ܪܒܐ ܡܐܟ ܬܢܚ ܦܫܝܛܐ، ܐܝܬ ܐܚܪܢܐ ܐܗܐ ܗܘܐ ܒܕܗܝ ܐܘܪܚܐ ܕܩܕ ܫܘܪܝܐ ܠܝ. ܐܝܢܐ ܚܪܬܐ ܐܚܪܢܐ ܢܝܚܐ ܢܝܚܐ، ܐܢܐ ܟܐ ܬܢܢ ܗܘܐ ܚܕ ܥܕܢܐ، ܗܝ ܥܕܢܬܐ ܟܐ ܬܢܢ ܗܘܐ ܐܢܐ ܗܝܟ ܥܕܢܐ ܠܐ ܦܠܛܢ ܡܢ ܕܐܗܐ ܐܘܪܚܐ ܕܩܕ ܒܓܪܫܢ ܐܕܝܐ. ܐܝܢܐ ܕܘܢܝܐ ܡܥܒܘܕܘܟ ܝܠܗ ܘܕܘܢܝܐ ܩܕ ܒܪܚܫܠܗ ܩܕܡܝܐ ܡܥܒܘܕܘܟ ܝܠܗ ܩܕ ܦܠܛܬ ܢܝܚܐ ܢܝܚܐ. ܐܙܠܬ ܓܘ ܦܘܐ ܐܚܪܢܐ، ܐܙܠܬ ܒܘܫ ܙܘܕܐ ܝܕܥܬ، ܒܘܫ ܙܘܕܐ ܝܠܦܬ، ܐܝܬ ܐܚܪܢܐ ܒܘܬ ܕܐܝܐ ܒܪܚܫܐ ܗܘܐ. ܐܝܢܐ ܚܕ ܡܢܕܝ ܩܕ ܪܒܐ ܫܦܝܪܐ ܗܘܐ ܩܕ ܚܪܬ ܠܝ ܡܢ ܚܕ ܡܢ ܕܐܢܝ ܫܟܠ̈ܐ، ܨܘܪ̈ܝܬܐ ܩܕ ܓܪܝܫܢ ܗܘܐ ܓܘ ܐܝܪܢ. ܚܕ ܝܘܡܐ ܠܐܟܐ ܚܕ ܬܠܝܦܘܢ ܩܐ ܕܝܝ ܗܘܐ ܠܗ، ܫܩܠ ܠܝ ܚܕ ܒܪܬܐ ܗܘܐ ܡܢ، ܐܬܝܬܐ ܗܘܐ ܡܢ ܐܝܪܢ ܠܐܡܪܝܟܐ، ܫܩܠܬܐ ܗܘܐ ܬܠܝܦܘܢܝ ܡܢ ܚܬܝ ܕܝܝ ܠܡܕܐ ܡܢ ܡܝ، ܐܡܝܪܗ ܐܢܐ ܦܠܢ ܟܣ ܝܘܢ، ܐܢܐ ܗܝܟ ܠܐ ܝܘܢ ܒܝܕܥܝܐ. ܐܡܝܪܗ ܐܚܟܝ ܒܥܝܢ ܬܢܝܢܘܟ ܩܕ ܐܢܐ ܫܟܠܘܟ ܐܝܬ ܠܝ، ܨܘܪ̈ܝܬܘܟ ܐܝܬ ܠܝ ܚܕܟܡܐ ܥܕܢܐ. ܐܡܝܪܗ ܪܒܐ ܢܝܚܢܐ ܟܐ ܗܘܐ ܠܝ. ܗܐ، ܐܝܬ ܪܒܐ ܪܒܐ، ܗܕܟܐ ܒܚܘܒܐ ܫܦܝܪܐ، ܐܝܬ ܗܕܟܐ ܝܕܥ ܠܝ، ܗܕܟܐ ܩܕܪܐ ܡܘܬܝܬܐ ܝܠܗ ܫܘܠܢܝ. ܐܢܝ ܡܢܕܝܢ̈ܐ ܟܠܗ ܗܘܐ ܠܗܘܢ ܥܠܬܐ ܕܒܘܫ ܙܘܕܐ ܚܘܒܛܢ ܠܗܘܢ، ܒܘܫ ܙܘܕܐ ܚܫ ܠܝ ܒܬܪܗ. ܐܝܢܐ ܕܐܟܝ ܕܐܡܝܪܝ ܟܟܪܐ ܝܠܗ ܥܕܢܐ ܓܘܘܟ ܝܠܗ، ܠܐ ܫܠܐ. ܠܐ ܫܠܐ، ܗܐ. ܠܐ ܫܠܐ. ܠܐ ܫܠܐ، ܠܐ. ܚܘܒ، ܐܕܝܐ ܡܘܕܟܪܘܟܘܢ watercolor ܝܗܘܐ ܡܨܬ ܐܡܪܚ ܩܕ ܐܚܪܢܐ ܫܘܪܝ ܠܘܟ ܐܡܪܚ concentrate ܡܥܢܝܬܐ ܨܘܪ̈ܝܬܘܟ ܦܪܝܫ ܠܘܟ ܩܕ ܒwatercolor ܥܒܕܬ ܠܗܘܢ. ܗܝ ܥܕܢܬܐ ܗܐ، ܐܝܢܐ ܚܪܬܐ ܡܢ ܒܬܪ ܕܐܚܢܢ ܟܘܝܫ ܠܢ ܐܬܐ ܠܢ ܐܡܪܝܟܐ، ܐܢܐ ܚܫ ܠܝ ܫܘܪܝ ܠܝ ܒܝܠܦܐ ܒܘܫ ܙܘܕܐ، ܒܘܫ ܙܘܕܐ ܣܚܣܘܝܐ ܠܕܐܗܐ ܡܢܕܝ. ܬܦܝܩ ܠܝ ܒܪܒܐ ܪ̈ܒܝܐ ܓܘ college، ܘܐܝܬ ܗܘܐ ܠܝ ܚܕ ܩܘܪܒܝܬܐ ܡܢܗ ܪܒܐ ܡܚܘܪ̈ܘܬܐ ܝܗܘܐ ܠܗ ܘܐܚܟܝ ܪܒܝܐ، ܟܐ ܗܘܐ ܠܢ ܪܒܐ ܗܡܙܡܝܬ̈ܐ. ܐܝܢܐ ܥܕܢܬܐ ܕܥܒܪܐ ܝܘܬ ܓܘ ܚܕ ܚܩܠܐ ܕܟܠ ܚܕ ܫܘܠܐ، ܟܠ ܚܕ ܡܢܕܝ، ܐܚܪܢܐ ܬܚܡܢܬܘܟ ܒܪܘܚܐ ܝܠܗ. ܒܚܙܝܐ ܝܘܬ ܕܘܢܝܐ ܕܐܕܝܐ ܡܘܕܝ ܣܝܪ̈ܐ ܡܝܢܐ، ܨܘܪ̈ܝܬܐ ܡܘܕܝ ܓܪܝ ܝܢܐ، ܡܘܕܝ technique ܐܝܬܢ، ܡܘܕܝ style ܐܝܬܢ. ܘܐܢܐ ܙܐ ܐܚܪܢܐ ܢܝܚܐ ܚܕ ܦܠܛ ܠܝ ܡܢ ܕܗܘ ܕܩܕ ܚܫܒܢ ܒܬ ܦܝܫܢ ܓܘܗ. ܗܐ، ܦܝܫ ܠܝ ܓܘܗ. ܐܕܝܐ ܕܐܝܬ ܠܝ ܨܘܪ̈ܝܬܐ ܩܕ ܒܬ ܡܬܢ ܠܗܘܢ ܠYouTube، ܒܬ ܚܙܝ ܠܗܘܢ ܒܢܝ̈ ܐܘܡܬܢ ܒܚܝܠܐ ܕܐܠܗܐ. ܒܝܕܥܝ ܩܕ ܗܝ ܥܕܢܬܐ ܡܘ ܝܗܘܐ، ܐܕܝܐ ܡܘ ܝܗܘܐ، ܐܝܟܐ ܪܓܝܫܢ. ܐܝܬ ܐܚܪܢܐ ܐܢܫܐ ܫܚܠܘܦܐ ܝܠܗ. ܗܠܒܬ. ܐܢܫܐ ܒܢܣܝܢܐ ܕܚܝܘܬܐ ܘܒܬܦܩܬܐ ܥܡ ܦܪ̈ܨܘܦܐ ܦܪ̈ܝܫܐ، ܒܚܙܝܐ ܝܘܬ ܡܢܕܝܢ̈ܐ ܚܕܬܐ، ܕܝܠܢܐܝܬ ܥܕܢܬܐ ܕܣܚܣܘܝܐ ܝܘܬ، ܒܩܪܝܐ ܝܘܬ، ܒܚܙܝܐ ܝܘܬ ܩܕ ܕܘܢܝܐ ܚܘܒ، ܐܢܐ ܐܡܪܢ ܡܢ ܓܘ ܚܕ level ܪܒܐ ܠܬܚܬ ܐܘܡܢܘܬܐ ܐܬܐ ܠܝ، ܫܘܪܝܢ ܗܘܐ ܙܥܘܪ̈ܐ ܙܥܘܪ̈ܐ ܡܢܕܝܢ̈ܐ ܥܒܕܐ، ܐܝܢܐ ܚܪܬܐ ܓܘ ܫܟܠܐ ܕܘܢܝܐ ܡܘ ܝܠܗ، ܐܚܪܢܐ ܐܣܝܢ ܗܘܐ. ܠܐ ܩܕ ܐܣܝܢ ܗܘܐ، ܡܥܒܘܕܐ ܗܘܐ ܟܟܪܝ ܩܕ ܦܐܫ ܗܘܐ ܒܘܫ ܙܘܕܐ ܒܡܢܕܝܢ̈ܐ ܐܚܪ̈ܢܐ ܡܘܦܠܚܐ. ܗܘ ܡܝܩܪܐ ܢܝܢܘ، ܡܘܕܟܪܘܟ ܩܕ ܐܬܐ ܠܘܟܘܢ ܥܠ San Jose، ܗܡܘܢܢ ܫܢܬܐ ܕ1980 ܝܗܘܐ. ܕܘܙ ܝܠܗ. ܫܘܪܝ ܠܘܟܘܢ، 81 ܥܒܪܢ ܓܘ ܐܡܪܝܟܐ. 81. ܫܘܪܝ ܠܘܟܘܢ ܒܩܪܝܐ ܕܪ̈ܣܬܐ ܝܢ ܒܝܠܦܐ style ܚܕܬܐ ܒܘܬ ܨܝܪܘܬܐ ܡܢܕܝܢ̈ܐ ܐܚܪ̈ܢܐ. ܗܪ ܒܕܗܝ ܥܕܢܐ، ܡܘܕܝ ܫܘܠܢ̈ܐ ܐܚܪ̈ܢܐ ܥܒܝܕܐ ܝܬܘܢ ܓܘ ܐܘܡܬܐ ܐܬܘܪܝܬܐ؟ ܗܡܘܢܐ ܝܘܢ ܩܕ ܗܘܝܐ ܝܬܘܢ ܐܣܟܘܠܐܝܬ ܪܒܝ ܛܘܒܝܐ ܩܐ ܝܠܦܬܐ ܕܠܫܢܐ ܐܬܘܪܝܐ ܒܓܢܗ ܩܐ ܚܕ ܥܕܢܐ. ܐܝܢ ܪܒܐ ܪܒܐ ܚܕܝܐ ܡܘܕܟܪܘܟ ܒܘܬ ܕܗܝ ܦܐܘܐ ܕܠܫܢܢ. ܐܢܐ ܚܕ ܚܘܒܐ ܡܐܟ ܬܢܚ ܦܪܝܫܐ ܐܝܬ ܠܝ ܥܠ ܠܫܢܢ، ܠܐ ܝܘܢ ܒܐܡܪܐ ܦܪܝܫܐ ܡܢ ܟܠܗ، ܐܝܢܐ ܚܕ ܚܘܒܐ ܕܝܠܢܝܐ ܐܝܬ ܠܝ ܠܫܢܢ، ܩܕ ܪܒܐ ܩܕܪܐ ܐܝܬ ܠܗ ܩܐ ܕܝܝ، ܪܒܐ ܟܐ ܡܚܒܢ ܝܠܦܢ ܪܒܐ ܨܦܝܝ. ܫܘܪܐ ܠܝ ܓܢܝ ܟܣ ܓܢܝ ܒܫܘܪܢ ܗܘܐ، ܚܘܒ ܣܘܪܝܬܢ ܟܠܢ ܩܪܝܚ ܠܫܢܢ، ܟܠܢ ܒܝܕܥܝܐ ܝܢܐ ܐܝܬ ܣܘܪܝܬܐ، ܐܝܕܢ ܒܫܒܩܘ ܟܠ ܒܬܠܩ ܠܗ ܒܪܫܠܗ. ܐܝܢܐ ܫܘܪܐ ܠܝ ܒܩܪܝܐ، ܚܪܬܐ ܬܦܝܩ ܠܝ ܒܪܒܐ ܡܢ ܚܒܪ̈ܘܬܐ ܩܕ ܐܝܬ ܗܘܐ ܝܕܥ ܠܝ ܩܕ ܕܘܢܝܐ ܐܕܝܐ ܕܝܢ ܡܢܝ ܐܝܬܢ، ܡܘܕܝ ܐܝܬܢ ܓܘ ܠܫܢܐ. ܘܫܡܥ ܠܝ ܩܕ ܚܕ ܪܒܝ ܒܫܡܐ ܕܪܒܝ ܛܘܒܝܐ ܓܝܘܪܓܝܣ ܚܕ class ܡܘܬܒܐ ܘܐܢܐ ܫܘܪܟ ܠܝ. ܩܕ ܐܢܐ ܗܡܫܐ ܟܬܢܢ ܪܒܝ، ܠܐ ܩܪܢ ܪܒܝ، ܩܪܢ ܦܪܘܦܣܘܪܝ. ܟܘܢܟ ܕܠܐ ܫܟܘܬܐ ܝܠܗ ܦܪܘܦܣܘܪ ܓܘ ܠܫܢܢ. ܘܝܗܒܢ ܐܡ ܚܒܪܐ ܬܘܢ ܝܗܒܢ ܡܢܕܪܫ ܒܬܢܢ، ܝܗܒܢ جرأة ܟܬܒܢ. ܘܟܬܒ ܠܝ، ܡܗܘܕܝ ܠܗ ܩܐ ܕܝܝ، ܡܘܠܦ ܠܗܘܢ، ܠܦ ܠܢ ܘܒܟܬܒܐ ܚܕܬܐ ܩܕ ܟܬܝܒܐ ܝܠܗ ܓܘ ܬܪܝ ܕܢ ܕܘܒܩ̈ܐ ܪܒܐ ܫܦܝܪ̈ܐ، ܪܒܐ ܡܠܝܐ، ܪܒܐ ܦܫܝܛܐ ܫܦܝܪ̈ܐ ܩܕ ܟܠ ܚܕ ܐܢܫܐ ܟܐ ܡܨܐ ܩܪܐ ܠܗܘܢ، ܩܕ ܚܕ ܡܢܕܝ ܪܒܐ ܪܒܐ ܛܝܡܢܐ ܝܠܗ ܓܘ ܐܘܡܬܢ، ܩܕ ܟܬܒܐ ܐܝܬܠܢ. ܐܝܬܐ ܐܗܐ ܡܢܕܝ ܩܐ ܕܝܝ ܡܘܒܕ ܠܗ ܩܕ ܒܘܫ ܙܘܕܐ ܐܙܠܢ ܒܬܪ ܕܐܗܐ ܠܫܢܐ ܘܚܘܒܐ ܐܚܪܢܐ ܒܪܐ ܠܗ ܓܘ ܒܘܫ ܙܘܕܐ. ܐܢܫܐ ܕܐܢ ܒܝܕܥܝܐ ܠܫܢܗ ܒܘܫ ܙܘܕܐ ܠܒܗ ܒܛܠܒܐ. ܐܢܐ ܠܐ ܝܘܢ ܒܐܡܪܐ ܩܕ ܐܢܐ ܒܝ ܚܕ ܐܚܪܢܐ ܚܕ ܠܫܢܐ ܝܠܝܦܐ ܩܕ ܡܢ ܟܠ ܠܥܠ، ܐܝܢܐ ܓܘ ܕܗܝ level ܓܢܝ ܟܬܒܢ، ܟܩܪܢ، ܟܡܒܣܡܢ ܒܠܫܢܐ. ܚܘܒ، ܐܕܝܐ، ܡܝܩܪܐ ܢܝܢܘ، ܒܝܕܥܝܐ ܝܘܚ ܩܕ ܐܠܗܐ ܒܘܪܟܘܟ ܝܠܗ ܒܪܒܐ ܡܢ ܟܟܪ̈ܐ، ܩܕ ܟܠܢ ܒܘܪܟܐ ܝܠܗ ܒܟܟܪ̈ܐ ܦܪ̈ܝܫܐ. ܝܗܒܐ ܝܠܗ ܩܬܢ ܩܕ ܡܦܠܚܚ ܠܗܘܢ ܩܐ ܩܡܝܐ ܚܩܪܐ ܥܠ ܫܡܐ ܕܕܐܘܢ. ܠܐ ܐܚܟܝ ܒܣܝܪܘܬܐ ܐܚܢܘܟܘܢ ܐܠܗܐ ܒܘܪܟܘܟܘܢ ܝܠܗ، ܐܝܢܐ ܒܟܟܪ̈ܐ ܐܚܪ̈ܢܐ. ܝܠܦܬܘܟܘܢ ܝܢ ܩܪܝܬܘܟܘܢ، ܓܡܪܬܘܟܘܢ ܒܠܫܢܐ ܐܬܘܪܝܐ ܐܝܟ ܪܒܝܘܬܐ ܕܪܒܝ ܛܘܒܝܐ. ܟܬܝܒܐ ܝܬܘܢ ܪܒܐ ܡܫܘܚܝܬ̈ܐ. ܗܠܒܬ ܐܗܐ ܐܢܐ ܡܕܟܘܪܐ ܝܘܢ ܒܕܥܬܝܕ ܒܬ ܗܡܙܡܚ ܒܘܬ ܕܝܗ، ܠܐ ܝܠܗ ܢܝܫܝ ܩܕ ܗܡܙܡܚ. ܐܚܟܝ ܡܕܟܘܪܐ ܝܘܢ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܒܬ ܗܘܝ ܠܢ ܚܘܪܙܐ ܒܕܥܬܝܕ ܗܡܙܡܚ ܒܘܬ ܕܐܢܝ ܕܝܠܢܝ̈ܐ. ܟܬܝܒܝܬܘܟܘܢ، ܡܫܘܚܝܬܘܟܘܢ ܐܢܐ ܚܙܝܐ ܝܘܢ، ܩܪܝܐ ܝܘܢ، ܫܡܝܥܐ ܝܘܢ ܓܢܘܟܘܢ ܩܪܝܬܘܢ ܠܗܘܢ. ܡܫܘܚܝܬ̈ܐ ܐܘܡܬܢܝ̈ܐ ܘܒܗܝܡܢܘܬܐ ܡܫܝܚܝܬܐ ܗܪ ܕܗܝ ܥܕܢܐ ܙܘܝܓܐ ܡܢ ܐܘܕܠܐ ܒܚܕ ܐܘܪܚܐ ܪܒܐ ܫܦܝܪܬܐ. ܐܝܬܠܝ ܗܝܒܝ ܩܕ ܒܕܥܬܝܕ ܕܗܘܝ ܠܢ ܦܪܣܬ ܩܕ ܩܪܝܬܘܢ ܠܗܘܢ. ܪܒܐ ܒܚܕܢ، ܪܒܐ ܒܚܕܢ. ܗܪ ܒܕܗܝ ܥܕܢܐ ܚܕ ܬܚܡܢܬܐ ܚܕܬܐ ܡܨܢ ܐܡܪܢ، ܠܐ ܝܕܥܢ ܟܡܐ ܚܕܬܐ ܝܠܗ، ܕܝ ܐܢܬ ܡܢ ܓܢܘܟ ܡܘܕܬ ܠܢ ܒܘܬ ܢܣܒܬ ܕܐܗܐ calligraphy ܒܐܬܘܬ̈ܐ ܐܬܘܪ̈ܝܐ، ܩܕ ܐܚܢܘܟܘܢ ܦܠܚ ܠܘܟܘܢ ܥܠܘܟܘܢ، ܡܘܬܝܐ ܠܘܟܘܢ ܠܐܝܬܘܬܐ ܓܘ ܕܐܢܐ ܕܘܪ ܩܘܪܒܐ. ܐܢ ܒܣܡܐ ܠܘܟ ܡܨܝܬ ܬܢܝܬ ܠܢ ܒܘܬ ܕܝܗ ܚܕܟܡܐ، ܦܫܩܬ ܠܗ ܘܚܪܬܐ ܒܬ ܐܙܠܚ ܠܬܫܥܝܬܐ ܕcalligraphy، ܐܢ ܡܨܝܬ ܡܘܕܝܬ ܠܢ ܚܕܟܡܐ ܒܘܬ ܕܐܗܐ. ܒܠܟܐ ܚܕ ܫܢܬܐ ܡܢ ܩܕܡ ܐܕܝܐ ܗܘܐ، ܒܚܫܒܢ ܗܪ ܚܕ ܫܢܬܐ ܡܢ ܩܕܡ ܐܕܝܐ ܗܘܐ، ܐܢܐ ܥܕܢܬܐ ܗܘܐ ܩܕ ܐܢܐ ܫܘܪܐ ܠܝ ܥܠ Facebook ܚܕܟܡܐ ܫܟܠ̈ܐ ܙܥܘܪ̈ܐ ܙܥܘܪ̈ܐ ܕܪܘܚܢܝܐ ܡܬܒܝ. ܩܕ ܛܘܦܣܐ ܫܟܠܐ ܕܡܪܬܝ ܡܪܝܡ ܡܫܝܚܐ ܓܘ ܚܦܩܐ ܡܘܬܒܐ ܠܝ، ܒܕܗܝ style ܓܢܝ ܓܪܫܢ ܠܗܘܢ. ܟܘܢ style ܕܝܝ ܐܢܐ ܠܐ ܓܪܫܢ ܩܕ ܦܬܐ ܡܚܙܢ، ܥܝܢܐ ܡܚܙܢ، ܐܢܐ ܒܟܡܐ line ܡܚܙܢ. ܦܠܚܢܐ ܝܘܢ ܒܠܕܢܐ ܘܡܢܕܝܢ̈ܐ ܐܚܪ̈ܢܐ ܩܕ ܥܒܕ ܠܝ، ܩܐ screen ܕܥܘܡܪܢ ܥܒܕ ܠܝ ܩܕ ܗܘܝ ܠܢ. ܚܕ ܝܘܡܐ، ܥܕܢܐ ܦܠܚܢܐ ܝܘܢ ܚܕ ܡܢܕܝ ܟܬܒ ܠܝ، ܗܪ ܗܕܟܐ ܟܬܒ ܠܝ ܒܕܗܝ ܐܘܪܚܐ ܕܩܕ ܕܐܢܝ ܦܠܚܢܐ ܝܘܢ ܩܕ ܐܡܪܢ ܪܒܐ ܡܐܟ ܬܢܚ ܠܗ، ܚܕ ܚܐܪܘܬܐ ܓܘ ܐܝܕܐ، ܝܢ free hand، ܗܕܟܐ ܓܪܫܬܐ. ܚܕ ܡܢܕܝ ܟܬܒ ܠܝ. ܥܕܢܐ ܟܬܒ ܠܝ، ܐܡܪܝ ܚܕ ܡܢܕܝ ܚܕܬܐ ܫܘܪܐ ܠܗ. ܐܕܝܐ ܠܐ ܝܘܢ ܒܝܕܥܝܐ ܒܢܝ̈ ܐܘܡܬܝ ܟܡܐ ܒܬ ܡܚܒܝ ܠܗ، ܐܝܢܐ ܩܐ ܕܝܝ ܗܘܐ ܚܕ ܡܢܕܝ ܚܕܬܐ. ܥܕܢܐ ܕܝܕܥ ܠܝ ܐܗܐ ܚܕ ܡܢܕܝ ܝܠܗ، ܬܦܝ ܠܝ ܒܝܗ. ܘܚܕ ܡܢܕܝ ܪܒܐ ܡܥܓܒܢܐ ܗܘܐ ܩܕ، ܚܘܒ، ܐܢܐ ܨܝܪܘܬܐ ܩܕ ܥܒܝܕܐ ܝܘܢ، ܫܟܠܐ ܓܪܫܬܐ ܒpencil، ܒܐܝܕܐ ܝܢ ܒܪܢܓܐ ܫܘܠܐ، ܐܝܢ ܝܠܗ ܥܠܬܐ ܕܐܗܐ ܡܢܕܝ ܟܬܒܬܗ ܩܕ ܡܨܢ ܗܕܟܐ ܟܬܒܢ. ܘܟܬܒ ܠܝ ܓܘ ܫܟܠܝ ܪܒܐ ܦܪܝܫܬܐ ܝܠܗ، ܗܘ ܡܢܕܝ ܩܐ ܕܝܝ ܪܒܐ ܬܒ ܠܗܘܢ ܒܠܒܝ، ܪܒܐ ܝܕܥ ܠܝ ܩܕ ܚܕ ܡܢܕܝ ܚܕܬܐ ܝܠܗ، ܩܐ ܚܕܟܡܐ ܡܢ ܚܒܪ̈ܘܬܝ ܕܐܡܪܝ، ܐܡܪܝ ܐܢܐ ܚܕ ܡܢܕܝ ܚܕܬܐ ܒܬ ܡܝܬܢ. ܕܐܟܝ ܕܐܡܪܢ، ܗܠܒܬ ܐܢܐ ܠܐ ܝܘܢ ܒܚܩܪܐ، ܐܝܬ ܠܝܬ ܠܗ ܟܠ ܚܕ ܐܢܫܐ ܡܘܓܪ ܚܙܐ ܠܗ، ܒܠܟܐ ܕܐܣܢ ܠܐ ܡܚܒܝ ܠܗ، ܐܝܢܐ ܗܘ ܡܢܕܝ ܩܐ ܓܢܝ ܝܗܘܐ ܩܕ ܚܕ ܡܢܕܝ ܪܒܐ ܫܦܝܪܐ ܝܗܘܐ. ܡܢ ܬܡܐ ܫܘܪܐ ܠܝ ܐܢܐ ܐܚܪܢܐ ܬܦܝ ܠܝ ܒcalligraphy ܕܓܢܢ، ܘܚܙܐ ܠܝ ܚܕ ܡܢܕܝ ܦܪܝܫܐ ܝܠܗ، ܚܕ ܡܢܕܝ ܟܐ ܡܨܢ ܡܝܬܢ ܓܘ ܐܘܡܬܢ. ܐܝܬ ܐܗܐ ܡܢܕܝ ܪܒܐ ܩܐ ܕܝܝ ܡܚܕܝܢܐ ܗܘܐ، ܫܘܪܝܐ ܠܝ ܒܕܐܝܐ. ܗܠܒܬ، calligraphy ܟܠܢܐܝܬ ܐܢܫ̈ܐ ܚܕ ܡܘܕܥܢܘܬܐ ܒܘܬ ܕܝܗ ܝܕܥܝ ܪܒܐ ܓܕܡܬܐ. ܐܢ ܗܘܝܐ ܗܘܐ ܡܨܬ ܗܘܐ ܚܕ ܬܫܥܝܬܐ ܟܪܝܬܐ ܐܡܪܬ ܗܘܐ ܡܢ ܫܬܐܣܬܐ ܡܢ ܫܘܪܝܐ، ܩܕ ܐܝܟܐ ܫܘܪܝܬܐ ܝܠܗ ܘܕܐܟܝ ܫܘܚܠܦ̈ܐ ܗܘܝܐ ܝܢܐ، ܘܗܐ، ܗܪ ܐܚܟܝ ܐܗܐ ܚܘܪܬܐ ܡܢܕܪܫ ܒܕ ܕܥܪܚ ܥܠ ܕܐܗܐ ܣܕܪܐ ܕܓܢܘܟ. Calligraphy، ܒܥܝܢ ܩܕܡܬܐ ܦܫܩܢ calligraphy، ܚܒܪܐ ܕcalligraphy ܡܘܕܝ ܝܠܗ. Calligraphy ܒܚܫܒܢ ܚܒܪܐ ܕܝܘܢܝܐ ܒܐܬܝܐ ܝܠܗ، ܗܘ ܓܘܪ ܕܐܢܐ ܬܦܝܩܢ. Calligraphy ܝܠܗ، calli ܝܥܢܝ ܫܦܝܪܐ، graphy ܝܥܢܝ ܓܪܫܬܐ، ܝܥܢܝ ܟܬܒܬܐ. ܫܦܝܪܘܬ ܟܬܒܬܐ، ܟܐ ܬܢܚ ܠܗ ܐܚܢܢ ܒܠܫܢܐ ܕܓܢܢ، ܝܠܗ ܟܬܒܬܐ ܫܦܝܪܬܐ. ܐܝܢܐ ܠܐ ܝܠܗ ܡܐܟ ܬܢܚ ܟܬܒܬܐ ܫܦܝܪܬܐ ܡܐܟ computer ܟܬܒܐ، ܝܢ ܟܐ، مثلا، ܪܒܐ ܐܢܫ̈ܐ ܐܝܬܢ ܡܗܝܪ̈ܐ ܝܢܐ ܓܘ ܟܬܒܬܐ، ܐܠܐ ܒܝܕ ܫܦܝܪܐ ܟܐ ܟܬܒܝ. ܠܐ ܝܠܗ ܐܝܢ، ܐܢܐ ܠܐ ܝܘܢ ܗܡܙܘܡܐ ܠܕܐܝܢ. Calligraphy ܝܠܗ ܚܕ ܡܢܕܝ ܩܐ ܕܝܝ ܩܕ ܝܠܗ ܚܕ ܐܘܡܢܘܬܐ ܦܪܝܫܬܐ، ܘܓܘ ܐܘܡܢܘܬܐ ܐܝܬ ܠܗ ܚܕ ܩܕܪܐ ܦܪܝܫܐ. ܝܠܗ ܩܐ ܛܘܦܣܐ، ܐܢܐ ܐܝܟ ܕܚܕ ܦܫܩܢ ܩܐ ܕܝܘܟܘܢ، ܐܢ ܒܥܝܢ ܫܡܐ ܕܝܘܟܘܢ ܟܬܒܢ، ܐܢܐ ܩܐ ܕܝܘܟ ܠܐ ܩܪܢ ܡܝܩܪܐ، ܟܘܢ ܐܚܢܢ ܚܘܪ̈ܘܝܐ ܝܘܚ، ܩܪܢ ܝܫܐ، ܟܬܒܢ ܝܫܐ، ܠܐ ܩܪܢܘܟ، ܟܬܒܢ ܝܫܐ، ܒܟܬܒܢ ܝܫܐ، ܠܐ ܝܘܢ ܒܟܬܒܐ ܩܕ ܐܠܦ ܫܦܝܪܬܐ ܟܬܒܢ ܡܐܟ ܗܘܝܐ print ܗܘܝܬܐ، ܡܐܟ ܗܘܝܐ، ܡܐܟ ܬܢܚ computer ܗܘܝܐ ܟܬܝܒܬܐ، ܢܐ. ܐܠܦ ܐܝܬ ܠܗ form ܕܓܢܗ، ܟܠ ܓܘܪ ܒܥܝܐ ܝܠܗ ܒܓܘܓ ܝܠܗ، ܐܝܬ ܠܗ ܚܐܪܘܬܐ ܓܘ ܫܟܠ ܕܓܢܗ، ܐܝܬ ܠܗ ܒܙܝܪܐ ܝܠܗ، ܐܝܬ ܠܗ pause ܝܗܒܠܗ، ܚܪܬܐ ܝܘܕ ܒܐܬܝܐ ܝܠܗ ܡܘܒܕ ܠܗ، ܚܪܬܐ ܫܝܢ ܒܐܬܝܐ ܝܠܗ، ܒܪܝܐ ܡܢ ܫܡܐ ܕܝܗ ܚܕ ܡܢܕܝ ܡܐܟ ܚܕ، ܡܘܕܝ ܓܪ ܬܢܢ، ܚܕ ܬܝܟܐ ܡܢ، ܚܕ ܬܝܟܐ ܐܘܡܢܘܬܐ، ܚܕ piece of art. ܐܝܬܐ ܐܗܐ ܝܠܗ calligraphy. ܚܕ calligraphy، ܐܢ ܒܥܝܐ ܚܕܟܐ ܐܙܚ ܒܬܪܐ، ܐܢܐ ܚܕ ܡܢܕܝ ܬܢܢ، ܓܘ ܠܫܢܐ ܕܦܪܣܝ ܥܪܒܝ ܪܒܐ ܫܦܝܪܐ، ܪܒܐ ܫܦܝܪܐ ܩܕ ܐܢܐ ܡܐܟ ܬܢܚ A plus ܟܐ ܒܝܗܒܢ ܠܗܘܢ، 20 ܒܝܗܒܢ ܠܗܘܢ، ܝܠܗ ܚܛܛܝ. ܚܛܛܝ ܟܐ ܥܒܕܝ. ܐܝܢܐ ܐܝ calligraphy ܩܕ ܐܢܐ ܬܚܡܘܢܐ ܝܘܢ، ܐܘܬܝ ܗܠ ܗܡܙܡܢ ܐܝܢ ܠܐ ܝܠܗ. ܝܠܗ ܚܕ ܡܢܕܝ، ܚܕ ܪܚܫܐ ܝܠܗ، ܚܕ ܓܪܫܬܐ ܦܪܝܫܬܐ ܝܠܗ. ܓܘ ܡܚܠܛ ܠܝ ܢܝܢܘܐ. ܐܚܟܝ ܒܥܝܐ ܝܘܢ ܩܕ ܐܢܐ ܒܓܢܝ ܐܗܐ ܦܘܪܫܘܢܝܐ ܝܕܥܢ ܗܪ ܕܐܢܐ ܩܕ ܡܘܡܟܢ ܠܗ ܩܕ ܓܫܩܢ̈ܐ ܐܢ ܠܐ ܗܘܝ ܐܗܐ ܡܢܕܝ ܒܚܙܝܐ ܘܒܨܦܝܘܬܐ. ܒܕܐܗܐ ܦܨܠܐ ܕܦܘܪܡܝ ܠܝ ܐܬܝ، ܐܢ ܕܐܡܪܐ ܝܘܬ calligraphy ܒܚܕ، ܡܐܟ ܕܐܡܪܬ ܒܚܕ ܟܝܘܠܐ ܗܘܝܐ ܝܠܗ ܗܘܝܬܐ، ܦܝܫܐ ܝܠܗ، ܥܕܢܐ ܕܒܟܬܒܐ ܝܘܬ ܬܚܡܘܢܐ ܝܘܬ ܒܝܗ، design ܥܒܕܐ ܝܘܬ، ܒܚܪܛܐ ܝܘܬ. ܐܝܢܐ ܐܗܐ ܦܨܠܐ ܕܐܚܢܘܟܘܢ ܗܩܘܝܐ ܝܬܘܢ ܒܘܬ ܕܝܗ، ܐܝܟ ܕܝܠܗ ܪܚܫܐ ܕܐܡܪܘܟܘܢ، ܚܕ ܪܚܫܐ ܝܠܗ، ܚܕ ܨܠܡܢܬܐ ܝܠܗ، ܠܐ ܒܬܚܡܢܬܐ ܥܡܘܩܬܐ، ܐܚܟܝ ܒܫܩܠܐ ܝܬܘܢ ܒܟܬܒܐ ܝܬܘܢ ܒܕܗܘ ܪܚܫܘܟܘܢ ܒܕܗܝ ܥܕܢܐ ܡܘܕܝ ܗܘܝܐ ܝܠܗ. ܒܝܕܥܝܐ ܕܐܟܝ ܦܩܕ ܠܘܟܘܢ ܪܚܫܐ. ܪܚܫܐ ܝܠܗ ܗܘ ܡܢܕܝ ܕܩܕ ܐܢܐ ܓܘ ܐܘܡܢܘܬܝ ܟܡܐ ܝܘܢ ܟܠ ܐܘܡܢܘܬܐ ܝܢ ܟܠ style ܦܪܝܫܐ ܩܕ ܟܐ ܦܠܚܢ ܐܠܗ، ܒܪܚܫܐ ܟܐ ܦܠܚܢ، ܠܐ ܦܠܚܢ ܒܝܕ ܩܕ ܐܢܐ ܝܬܒܢ ܗܕܟܐ ܓܘܪܫ ܢܝܚܐ، ܪܢܓ ܪܙܐ، ܐܕܝ ܗܕܟܐ ܝܠܗ. ܐܝܬܐ calligraphy ܙܐ ܝܠܗ ܡܐܟ ܩܐ ܛܘܦܣܐ، ܐܬܘܬܢ ܬܚܡܢܘܢ ܐܝܢܐ ܓܠܠ̈ܐ ܦܘܚܐ ܡܚܝܐ ܝܢܐ ܟܠ ܥܕܢܐ ܕܦܪܬܘܠܢ ܠܚܕ ܓܒܐ، ܘܫܘܦܪܐ ܗܪ ܬܡܐ ܝܠܗ ܡܐܟ ܓܠܐ ܝܠܗ، ܗܪ ܫܦ ܦܠܚܢ ܝܠܗ. ܒܟܬܒܬܝ ܡܐܟ conduct ܥܒܕܢ، ܗܕܟܐ ܦܠܚܢܢ ܐܠܗ. ܠܐ ܝܠܗ ܗܕܟܐ ܟܬܒܢ ܕܐܟܝ ܦܘܩܕ ܠܘܟܘܢ، ܠܐ ܝܠܗ ܚܕ ܡܢܕܝ ܒܥܝܢ ܐܢܐ ܡܐܟ ܬܢܚ design ܥܒܕܢ، ܩܕ ܓܘܪܫܢ ܕܙܝ. ܝܠܗ ܚܕ ܡܢܕܝ ܪܒܐ ܦܪܝܫܬܐ. ܐܝܬ ܠܝ ܗܝܒܝ ܥܕܢܐ ܗܘܝ ܠܢ ܐܢܐ ܡܨܢ ܙܘܕܐ ܒܩܠܡܝ ܡܚܙܢ ܡܢܕܝ. ܐܗܐ ܝܠܗ ܦܘܪܫܘܢܝܐ ܕܝܠܗ ܗܘ ܡܢܕܝ ܕܐܢܐ ܒܝܕܘ ܝܘܢ. ܡܘܕܝ ܗܘܐ ܥܠܬܐ ܕܩܕ ܡܥܒܕ ܠܘܟ ܬܚܡܢܬ ܗܘܐ ܩܕ ܐܗܐ، ܐܡܪܚ، ܣܕܪܐ ܚܕܬܐ ܕܟܬܒܬܐ ܝܢ ܕܨܝܪܘܬܐ ܕcalligraphy ܠܙܡ ܗܘܐ ܩܕ ܐܬܝ ܗܘܐ ܠܐܝܬܘܬܐ؟ ܗܝ ܥܕܢܬܐ ܕܐܢܐ ܫܘܪܐ ܠܝ ܚܕ ܡܢܕܝ ܬܘܚܡܢܝ، ܚܘܒ ܝܗܘܐ ܚܕ ܫܪܝܬܐ ܚܕܬܐ ܩܐ ܕܝܝ، ܚܕ ܐܘܡܢܘܬܐ ܚܕܬܐ. ܐܝܢܐ ܕܘܙܘܬܐ ܐܗܐ ܝܠܗ، ܝܥܢܝ ܡܢ ܠܒܝ، ܡܢ ܥܩܪܐ ܕܠܒܝ ܟܐ ܬܢܚ ܒܩܪܬ ܐܗܐ ܝܠܗ ܩܕ ܒܠܟܐ ܕܡܚܙܢ ܐܗܐ ܡܢܕܝ ܩܐ ܒܢܝ̈ ܐܘܡܬܝ، ܘܫܪܚ ܚܕ ܚܘܕܬܐ ܚܕܬܐ، ܚܕ ܚܘܒܐ ܚܕܬܐ ܫܪܚ ܩܐ ܠܫܢܢ. ܐܗܐ ܒܘܫ ܙܘܕܐ ܛܝܡܢܐ ܝܠܗ ܩܐ ܕܝܝ ܡܢ ܕܗܘ ܡܢܕܝ، ܟܠ ܚܕ ܡܢܕܝ ܐܚܪܢܐ. ܩܕ ܐܗܐ ܡܢܕܝ ܩܕ ܐܢܐ ܥܒܝܕܘܢ، ܝܕܥܝ، ܥܕܢܐ ܕܒܕ ܒܪܚܫܚ ܓܘ ܐܬܪ̈ܘܬܐ ܐܚܪ̈ܢܐ، ܓܘ ܡܠܬ̈ܐ ܐܚܪ̈ܢܐ، ܡܐܟ ܟܝܢܝ̈ܐ، ܝܢ ܓܦܢܝ̈ܐ، ܩܕ ܐܢܐ calligraphy ܪܒܐ ܟܐ ܡܚܒܢܗ، ܪܒܐ، ܪܒܐ ܟܐ ܡܚܒܢܗ. ܐܢ ܓܫܩܬ ܒܪܚܫܢ ܒܘܫ ܙܘܕܐ ܡܢ 3000 ܫܢ̈ܐ ܒܘܫ ܙܘܕܐ ܒܪܝ، ܩܕ ܫܪܘܝܐ ܝܢܐ ܦܘܠܚܢܐ ܠܕܐܗܐ ܡܢܕܝ، ܘܒܐܬܝܐ ܝܢܐ ܡܡܛܘܝܐ ܝܢܐ ܠ2000، ܚܪܬܐ 2000 ܫܢ̈ܐ ܩܕ ܗܘܐ ܝܢܐ، ܗܪ ܫܪܘܝܐ ܝܢܐ، ܗܪ ܫܦܪܘܢܐ ܝܢܐ، ܗܪ ܫܦܪܘܢܐ ܝܢܐ، ܘcalligraphy ܐܘܚܟܐ ܫܘܦܪܢܐ ܝܢܐ، ܐܘܚܟܐ ܫܦܝܪܐ ܒܟܬܒܐ ܝܢܐ، ܩܕ ܟܠ ܝܠ̈ܐ ܙܥܘܪ̈ܐ، ܗܕܟܐ ܙܥܘܪ̈ܐ ܙܥܘܪ̈ܐ، ܟܐ ܦܪܡܝ ܠܗ calligraphy ܕܐܬܪܐ. ܐܢ ܐܙܠܬ ܓܘ ܟܝܢ ܝܐ ܓܘ ܓܦܢ، ܟܠ ܕܘܟܬܐ، ܟܘܡܐ ܕܝܠܗ ܩܕ ܠܙܡ ܝܠܗ ܟܬܝܒܬܐ، ܡܐܟ print ܠܐ ܟܬܒܝ ܠܗ، ܟܬܒܝ ܠܗ ܒcalligraphy. ܐܝܬܠܗܘܢ ܚܕ ܩܕܪܐ ܐܠܗ. ܐܢܐ ܫܡܝܥܐ ܝܘܢ، ܠܐ ܝܘܢ ܚܝܫܐ ܟܝܢ، ܠܐ ܝܘܢ ܚܝܫܐ ܓܦܢ، ܐܝܢܐ ܒܝܕܥܝܐ ܝܘܢ، ܫܡܝܥܐ ܝܘܢ ܩܕ menu ܕrestaurant ܒcalligraphy ܟܬܒܝ ܠܗ، ܐܘܚܟܐ ܩܕܪܐ ܐܝܬܠܗܘܢ ܩܬܗ. ܘܐܗܐ ܡܢܕܝ ܪܒܐ ܩܕܪܐ ܐܝܬܠܗ، ܒܘܬ ܚܛܪ ܓܪܓ ܕܗܘܝ ܠܗ ܩܕܪܐ ܩܬܗ، ܟܘܢ ܚܕ ܡܢܕܝ ܝܠܗ ܫܘܗܪܐ ܩܬܗ، ܚܕ ܡܢܕܝ ܪܒܐ ܫܦܝܪܐ، ܘܪܚܫܐ، ܩܠܡܐ، ܐܢ ܘܪܩܐ، ܚܕ ܩܕܪܐ ܐܝܬܠܗܘܢ ܛܝܡܢܐ، ܘܡܘܝܘܢܐ ܠܐܝܬܘܬܐ. ܘܕܐܗܐ ܐܢܐ ܙܐ ܬܘܚܡܢܝ، ܒܠܟܐ ܕܒܪܚ ܚܕ ܡܢܕܝ ܚܕܬܐ، ܬܚܡܢܬܐ ܚܕܬܐ، ܩܕ ܝܕܥܚ ܠܫܢܢ ܟܡܐ ܫܦܝܪܐ ܝܠܗ. ܚܘܫܘܢ ܓܫܩܘܢ ܠܗܘܢ ܟܠ ܠܫܢ̈ܐ ܕܕܘܢܝܐ، ܦܟܪܘܢ ܠܗܘܢ، ܐܝܢܐ ܓܫܩܘܢ ܠܫܢܐ ܕܓܢܢ. ܘܚܙܝܡܘܢ ܠܫܢܐ ܕܓܢܢ ܟܡܐ ܫܦܝܪܐ ܝܠܗ، ܕܝܢܬܐ ܥܒܘܕܘܢ، ܚܙܝܡܘܢ ܠܫܢܐ ܕܡܐ ܡܢ ܟܠ ܒܘܫ ܫܦܝܪܐ ܝܠܗ. ܐܢܐ ܒܬ ܬܢܢ ܕܝܢ ܓܘ ܟܬܒܬܐ. ܐܢܐ ܠܐ ܝܘܢ ܡܣܠܘܝܐ ܟܘ ܚܕ ܠܫܢܐ، ܐܢܐ calligraphy ܕܟܝܢܝܐ A plus ܒܝܗܒܢ، ܓܦܢܝܐ A plus ܒܝܗܒܢ، ܩܐ ܟܠ ܪܒܐ ܫܦܝܪܐ ܒܟܬܒܢ. ܐܝܢܐ ܕܝܢ ܩܐ ܓܢܢ ܚܕ ܡܢܕܝ ܐܚܪܢܐ ܝܠܗ، ܪܒܐ ܫܦܝܪܐ ܝܠܗ. ܘܕܐܗܐ ܗܘܐ ܐܗܐ ܒܘܫ ܙܘܕܐ ܐܢܐ ܢܝܫܝ ܗܘܐ ܩܕ ܡܨܢ ܗܘܐ ܚܕ ܡܢܕܝ ܠܐ ܐܚܟܝ ܡܐܟ ܚܕ art ܝܗܒܢ ܗܘܐ، ܡܐܟ ܚܕ ܐܘܡܢܘܬܐ ܡܝܬܝܢ ܗܘܐ ܠܗ، ܐܝܢܐ ܡܐܟ ܚܕ ܬܚܡܢܬܐ ܚܕܬܐ ܕܒܪܝܐ ܗܘܐ. Art، ܐܘܡܢܘܬܐ، ܟܬܒܬܐ. ܗܘܡܙܡܐ ܝܘܚ ܒܕܐܗܐ ܡܢܕܝ ܐܢܐ ܥܡ ܕܝܘܟܘܢ ܦܪܨܘܦܐܝܬ. Calligraphy ܐܡܪܚ ܠܗ ܐܗܐ ܕܩܘܪܝܐ ܘAssyrian contemporary calligraphy. ܡܐܟ ܚܕ ܦܘܠܚܢܐ ܕsculpture. ܝܥܢܝ ܓܠܝܦܘܬܐ، ܓܠܦܐ. ܨܠܡܘܢܐ ܝܘܢ ܐܢܐ ܐܢܐ ܚܒܪ̈ܢܐ ܝܢ ܫܡܢ̈ܐ، ܡܐܟ ܚܕ ܦܘܠܚܢܐ ܩܕ ܦܐܫ ܓܠܝܦܐ ܘܦܐܫ ܡܘܦܠܚܐ ܓܘ ܒܝܬܐ، ܡܐܟ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܫܦܝܪ̈ܐ. ܬܘܚܡܢܐ ܝܬܘܢ ܒܘܬ ܕܐܗܐ ܡܢܕܝ ܘܡܘܕܟܝ ܝܬܘܢ ܐܚܢܘܟܘܢ ܒܚܙܝܐ ܩܕ ܐܗܐ ܡܢܕܝ ܦܐܫ ܡܨܐ ܗܘܐ ܥܒܝܕܐ؟ ܬܚܡܢܬܐ ܕܝܝ ܝܠܗ ܐܗܐ ܩܕ، ܚܘܒ، ܐܘܡܢܘܬܐ ܕܝܠܢܝܬ ܓܘ calligraphy ܚܕ ܡܢܕܝ ܦܪܝܫܐ ܝܠܗ. ܠܐ ܝܠܗ ܚܕ ܡܢܕܝ ܡܐܟ ܚܕ painting، ܚܕ ܫܟܠܐ، ܚܕ ܨܘܪܬܐ ܡܬܬ ܠܗ ܬܡܐ ܒܓܘܢܐ ܦܪܝܫܐ ܗܘܝܐ ܝܠܗ. ܐܝܢܐ calligraphy ܕܐܗܐ ܕܩܕ ܐܢܐ ܒܠܫܢܐ ܕܓܢܢ ܒܟܬܒܐ ܝܘܢ، ܟܡܐ ܩܕܪܐ ܐܝܬܠܗ. ܚܕ ܩܕܪܐ ܐܝܬܠܗ ܩܕ ܟܡ ܣܩܠܢܬܐ ܗܘܝܐ، ܚܕ ܩܕܪܐ ܐܝܬܠܗ ܡܕܘܥܐ ܝܠܗ ܐܝܬܘܬܘܟ ܡܘܕܝ ܝܘܬ، ܚܕ ܩܕܪܐ ܐܝܬܠܗ ܫܡܘܟ ܡܘܕܝ ܝܠܗ، ܡܘܓܪ ܦܐܫ ܟܬܝܒܐ. ܐܝܬ ܚܕ ܡܢܕܝ ܐܚܪܢܐ ܙܐ ܩܕ ܐܝܬܢ ܓܘ ܠܫܢܐ ܕܝܢ، ܩܕ ܠܐ ܝܘܢ ܒܚܫܒܐ ܓܘ ܗܝܟ ܚܕ ܠܫܢܐ ܐܚܪܢܐ ܓܘ ܕܘܢܝܐ ܗܘܐ، ܟܬܝܒܬܐ ܗܝ form، ܗܝ ܓܘܪܬ ܩܕ ܐܢܐ ܒܟܬܒܐ ܝܘܢ، ܐܢ ܦܝܫܐ ܡܘܦܪܡܬܐ ܒlaser ܟܕ ܡܦܪܡܝ ܠܗ، ܝܠܗ ܡܐܟ ܚܕ ܩܝܡܬܐ ܪܒܐ modern، ܪܒܐ ܚܕܬܐ. ܐܝܬ ܪܒܐ ܪܒܐ ܡܢܕܝܢ̈ܐ ܐܝܬܢ ܓܘܗ، ܠܐ ܝܠܗ ܐܚܟܝ ܬܢܚ ܫܦܪܢܬܐ، ܪܒܐ ܡܢܕܝܢ̈ܐ ܐܚܪ̈ܢܐ ܟܐ ܡܨܝ ܗܘܝ ܓܘܗ ܩܕ ܝܗܒܝ ܩܐ ܚܕ ܐܢܫܐ. ܩܐ ܛܘܦܣܐ ܐܢ ܒܥܝܬ ܩܕ ܐܢܐ ܫܡܝ ܟܬܒܢ ܬܡܐ، ܐܢ ܦܟܘܪܐ ܝܘܢ ܗܘܐ، ܠܫܢܝ ܝܠܗ، ܠܫܢܐ ܕܝܡܝ ܝܠܗ، ܫܡܐ ܕܓܢܝ ܝܠܗ، ܟܠ ܡܢܕܝ ܓܘܗ ܐܝܬܢ. ܐܝܢܐ ܐܝܬ ܠܗ ܟܠ ܚܕ ܐܢܫܐ ܡܘܕܝ ܝܠܗ ܣܠܓܘ، ܡܚܒ ܠܗ ܥܒܝܕܐ ܝܢ ܠܐ ܥܒܝܕܐ. ܘܚܙܝܬܘܢ ܟܠ ܐܢܫܐ ܠܚܕ ܡܢܕܝ ܒܚܕ ܐܘܪܚܐ ܐܚܪܬܐ، ܒܥܝܢܬܗ ܒܚܕ ܦܨܠܐ ܐܚܪܢܐ ܒܚܙܝܐ ܝܠܗ. ܐܗܐ ܡܢܕܝ ܐܢܐ ܐܚܟܝ ܒܥܝܢ ܗܘܐ ܩܕ ܡܕܟܪܢ ܗܘܐ ܠܗ. ܩܐ ܢܘܟܪ̈ܝܐ، ܠܐ ܐܬܘܪ̈ܝܐ، ܠܐ ܗܡܙܡܢ̈ܐ ܕܠܫܢܐ ܕܝܢ، ܠܐ ܝܕܥܢ̈ܐ ܕܐܬܘܬ̈ܐ ܕܝܢ ܡܘܕܝ ܝܢܐ. ܐܢܐ ܬܚܡܘܢܢ ܗܘܐ ܩܕ ܚܕ ܗܕܟܐ ܦܘܠܚܢܐ ܕܓܠܝܦܘܬܐ ܝܐ، ܕܐܗܐ ܩܝܡܝܬܐ ܒܬ ܐܢܐ ܒܘܫ ܒܬ ܗܘܝ ܓܪܫܢ̈ܐ ܠܐ ܐܚܟܝ ܩܐ ܒܢܝ̈ ܐܘܡܬܢ، ܐܝܢܐ ܩܐ ܐܢܫ̈ܐ ܕܒܕܪ ܝܢܐ ܒܢܝ̈ ܐܘܡܬܢ، ܣܒܒ ܐܢܝ ܒܚܙܝܐ ܝܢܐ ܚܕ ܦܘܠܚܢܐ ܕܐܘܡܢܘܬܐ. ܐܦܢ ܕܠܐ ܡܨܝ ܩܪܝ ܠܗ ܐܝ ܟܬܒܬܐ، ܝܕܥܝ ܡܥܢܝܘܗ ܡܘܕܝ ܝܠܗ، ܐܝܢܐ ܝܠܗ ܚܕ ܡܢܕܝ ܓܪܫܢܬܐ ܡܐ ܚܕ piece of art. ܕܘܙ ܝܠܗ، ܐܢܐ ܐܝܬ ܠܝ ܢܣܝܢܐ ܡܢ ܕܐܗܐ ܡܢܕܝ، ܥܕܢܬܐ ܕܚܕ ܝܘܡܐ ܚܫܢ ܗܘܐ، ܠܡܕܐ ܐܝܟܐ ܝܗܘܐ ܢܘܟܪܝܐ ܬܡܐ، ܠܐ ܝܗܘܐ ܡܠܬ ܕܓܢܢ. ܥܕܢܬܐ ܕܚܙܝܐ ܠܗܘܢ، ܚܕܟܡܐ ܥܕܢܐ ܡܢܕܝܢ̈ܐ ܐܝܬ ܗܘܐ ܠܗ ܟܬܝܒ̈ܬܐ، ܚܙܝܐ ܠܗܘܢ، ܐܡܝܪܗܘܢ ܟܡܐ ܫܦܝܪܬܐ ܝܠܗ. ܘܚܪܬܐ ܐܡܝܪܝ ܐܗܐ ܫܡܐ ܝܠܗ ܗܕܟܐ ܝܠܗ. ܪܒܐ، ܪܒܐ ܡܘܚܒܐ ܠܗܘܢ. ܘܒܚܕ ܝܘܡܐ ܠܘܒܠܐ ܠܝ، ܠܡܕܐ ܒܚܫܒܢ ܡܘܕܝ ܥܕܢܐ ܝܘܚ ܗܘܝܐ، ܝܐ ܚܕ ܥܕܢܐ ܗܘܝܬܐ ܗܘܐ ܩܕ ܚܫܠܢ ܡܘܬܒܐ ܠܗܘܢ screen، ܒܥܝܢ ܗܘܐ ܠscreen ܚܙܢ ܗܘܐ ܠܗܘܢ ܡܘܓܪܝ ܗܘܐ. ܚܕ ܟܝܢܝܐ ܝܗܘܐ ܬܡܐ ܩܕ ܝܗܘܐ ܡܫܬܐܠܢܐ ܩܐ ܕܗܘ ܫܘܠܐ. ܐܡܝܪܗ ܟܡܐ ܫܦܝܪܬܐ ܝܠܗ، ܐܝܢܐ ܡܘܕܝ ܝܠܗ؟ ܗܐ، ܐܗܐ ܫܘܦܪܐ ܕܟܬܒܬܐ، ܫܘܦܪܐ ܕܟܠ ܐܘܡܢܘܬܐ ܟܠܢܐܝܬ ܐܗܐ ܝܠܗ. ܠܐ ܝܠܗ ܕܚܕ ܡܠܬ، ܠܐ ܝܠܗ ܕܚܕ، ܩܐ ܛܘܦܣܐ ܐܢܐ ܟܬܝܒ̈ܬܐ ܕܟܝܢܝܐ ܥܕܢܐ ܒܟܬܒܐ ܝܢܐ ܒܚܙܝܐ ܝܢ، ܐܢܝ ܡܐܟ abstract ܡܚܝܐ ܝܢܐ ܩܠܡܐ، ܡܘܓܪ ܡܦܠܘܚܐ ܝܢܐ، ܙܘܕܐ ܡܢ ܠܙܡ ܫܦܝܪܐ ܝܢܐ. ܟܕ ܪܒܐ ܫܦܝܪܐ ܝܢܐ. ܟܠ ܚܕ ܡܢܝܗܝ ܝܢܐ ܡܐܟ ܚܕ ܨܘܪܬܐ ܫܦܝܪܬܐ ܛܝܡܢܬܐ ܕܚܕ ܕܢܐ، ܡܐܟ ܬܢܚ ܝܢ ܒܪܢܓܐ ܕܡܫܚܐ ܗܘܝܐ ܓܪܫܬܐ، ܝܢ watercolor ܗܘܝܐ ܓܪܫܬܐ، ܐܝܬ ܠܗ ܩܕܪܐ. ܐܝܬ ܐܚܪܢܐ ܐܗܐ ܚܕ ܡܢܕܝ ܝܠܗ ܐܘܡܢܘܬܐ ܝܠܗ ܩܐ ܟܠܗ، ܐܝܢܐ ܗܘ ܡܢܕܝ ܩܕ ܒܥܝܢ ܡܕܟܪܢ ܐܗܐ ܝܠܗ، ܠܐ ܝܠܗ ܐܢܐ ܠܐ ܝܘܢ ܓܪܝܫܘ، ܠܐ ܝܘܢ ܐܢܐ ܦܘܠܚܢܐ ܠܗ ܐܚܟܝ ܩܐ ܡܠܬܢ، ܐܗܐ ܡܢܕܝ ܬܢܢ. ܐܢܐ ܒܥܝܢ ܠܫܢܢ ܡܕܥܢ ܩܐ ܐܚܪ̈ܢܐ ܙܐ. ܐܝܬ ܠܝ ܗܝܒܝ ܚܕ ܝܘܡܐ ܡܨܢ ܡܫܟܚ ܚܕ publisher ܩܕ ܝܠܗ publish ܥܒܕ ܠܗܘܢ ܟܬܒܐ. ܡܥܢܝܐ ܝܠܗ publisher ܠܐ ܝܠܗ ܩܕ ܐܢܐ ܙܘܙ̈ܐ ܝܗܒܢ ܩܬܗ، publisher ܟܐ ܥܒܕ ܠܗܘܢ ܘܚܙܐ ܓܘܗ ܚܕ ܛܥܘܢܬܐ، ܟܐ ܥܒܕ ܠܗܘܢ ܘܓܢܗ ܟܐ ܦܪܣ ܠܗܘܢ. ܐܝܐ ܝܠܗ ܒܘܫ ܨܦܝܝ ܐܘܪܚܐ ܝܠܗ ܩܐ ܦܪܣܬܐ. ܘܐܗܐ ܢܝܫܝ ܝܠܗ، ܚܕ ܢܝܫܝ ܐܚܪܢܐ ܐܝܬ، ܩܕ ܐܢܐ ܡܢ ܒܬܪ ܕܐܗܐ، ܡܐܟ ܬܢܚ، ܟܬܝܒ̈ܬܐ ܩܕ ܟܬܝܒܐ ܝܘܢ، ܝܢܐ YouTube، ܕܗܘܐ ܠܝ ܚܕ collection ܐܚܪܬܐ. ܒܬ ܟܬܒܢ ܠܗܘܢ ܫܡܢ̈ܐ ܕܪܒܐ ܡܢ ܐܘܡܢ̈ܐ ܕܟܝܢܝܐ ܒܟܬܒܢ ܠܗܘܢ، ܪܒܐ ܐܘܡܢ̈ܐ ܕܓܦܢܝܐ ܒܟܬܒܢ ܠܗܘܢ، ܘܪܒܐ ܐܢܫ̈ܐ ܝܕܝܥ̈ܐ ܕܕܘܢܝܐ ܒܟܬܒܢ ܠܗܘܢ. ܓܪܒܢ ܒܕܐܗܐ ܡܢܕܝ ܦܪܣܢ ܐܗܐ ܡܢܕܝ، ܩܕ ܐܙܠܝ ܚܙܝ ܠܗ. ܒܫܕܪܢ ܠܗܘܢ ܩܬܝܗܝ، ܩܕ ܓܫܩܝ ܠܗܘܢ، ܬܚܡܢܬܝܗܝ ܫܩܠܢ. ܘܐܢ ܚܕ ܢܝܚܐ ܒܕܐܗܐ ܐܘܪܚܐ ܒܠܟܐ ܕܡܨܢ ܚܕ ܦܨܠܬܐ ܙܥܘܪܬܐ ܕܗܘܝܐ ܗܘܝܬܐ ܠܫܢܐ ܡܕܥܢ ܩܐ ܐܚܪ̈ܢܐ، ܐܗܐ ܡܢܕܝ ܩܕ ܪܒܐ ܐܢܢܩܝܐ ܝܠܗ. ܗܘܝܬ ܒܣܝܡܐ ܢܝܢܘ، ܐܗܐ ܡܢܕܝ ܡܘܕܟܪܘܟ، ܪܒܐ ܒܚܕܝܐ ܝܘܢ، ܐܝܟ ܕܐܡܝܪܘܟ ܩܕ ܠܐ ܝܠܗ ܐܚܟܝ ܩܐ ܒܢܝ̈ ܐܘܡܬܢ ܐܗܐ ܡܢܕܝ ܕܥܒܕ، ܝܠܗ ܩܐ ܡܕܥܬܐ ܕܠܫܢܢ ܘܡܕܥܬܐ ܕܐܚܢܢ ܡܢܝ ܝܘܚ ܒܕܐܗܐ ܦܘܠܚܢܐ ܩܐ ܢܘܟܪ̈ܝܐ. ܣܒܒ ܐܚܢܢ، ܒܫܡܐ ܡܢ ܕܐܡܪܢ، ܣܗܡܐ ܙܘܕܐ ܕܦܘܠܚܢ̈ܐ ܢܒܝ̈ܐ ܝܢܐ، ܗܠ ܐܢܐ ܒܓܢܝ ܒܝܕܥܝܐ ܝܘܢ ܒܝܗ، ܝܢܐ ܓܘ ܒܢܝ̈ ܐܘܡܬܢ ܓܘ ܓܢܢ ܩܐ ܓܢܢ. ܒܕܪ ܡܢ ܫܘܬܦܘܬܐ ܕܝܢ ܐܬܘܪܝܐ ܐܝܟܐ ܕܝܠܗ ܗܘܝܬܐ، ܪܒܐ ܒܨܘܪܐ ܦܠܝܛܐ ܝܘܚ ܝܘܚ ܫܩܝܠܐ ܝܘܚ. ܘܚܪܬܐ ܗܘܝܐ ܝܠܗ ܐܡܪܐ ܝܘܚ ܠܐ ܝܢܐ ܒܝܕܥܝܐ ܒܘܬ ܕܝܢ. ܐܢ ܐܢܐ ܐܬܢ ܠܐ ܦܠܛܚ، ܡܚܙܝܚ، ܗܡܙܡܚ، ܕܪܫܚ، ܡܩܪܒܚ ܓܘ ܐܢܫ̈ܐ ܕܝܢܐ ܒܕܪ ܡܢ ܒܢܝ̈ ܐܘܡܬܢ، ܕܐܟܝ ܒܣܦܪܚ ܩܕ ܐܢܝ ܝܕܥܝ ܐܢܐ ܡܢܝ ܝܘܢ، ܐܢܐ ܡܘܕܝ ܝܘܢ، ܐܢܐ ܡܘܕܝ ܝܘܢ. ܚܘܒ، ܗܘܝܬ ܒܣܝܡܐ، ܐܝܐ ܩܕ ܪܒܐ ܚܕ ܦܨܘܠܬܐ ܪܒܐ ܠܚܘܡܬܐ ܝܠܗ. ܐܝܬ ܠܝ ܗܝܒܝ، ܗܘܝܐ ܡܢܬܝܢܬܐ، ܐܝܬ ܠܝ ܗܝܒܝ ܡܨܢ. ܐܢܐ ܠܐ ܐܚܟܝ ܓܘ ܕܐܗܐ ܦܐܘܐ، ܓܘ ܟܠ ܐܘܡܢܘܬܝ. ܠܐ ܝܘܢ ܓܘ ܡܠܬܢ ܐܚܟܝ. ܐܗܐ ܡܢܕܝ ܒܥܝܢ ܬܢܢ. ܟܘܢ ܚܕ ܐܘܡܢܐ ܝܠܗ ܕܚܕ ܡܠܬܗ. ܥܕܢܬܐ ܕܩܕܝ ܐܢ ܝܕܥܝ ܚܕ ܝܘܡܐ ܐܢܐ ܡܢܬܝܢܐ ܗܘܐ ܠܝ ܓܘ ܪܒܐ ܡܢܕܝܢ̈ܐ ܩܕ ܐܝܬ ܠܝ ܓܘ ܬܚܡܢܬܝ ܥܒܕܐ ܝܘܢ ܐܕܝܐ، ܐܢ ܝܕܥܝ ܠܝ ܡܐܟ ܐܬܘܪܝܐ ܒܝܕܥܝ ܠܝ. ܘܪܡܘܬܐ ܪܫܐ ܩܐ ܡܠܬܝ ܝܠܗ. ܐܝܢܐ ܠܐ ܝܘܢ ܐܡܪܐ ܝܘܢ، ܐܢܐ ܠܐ ܝܘܢ ܐܚܟܝ ܦܝܫܐ ܓܘ ܚܕ ܩܘܕܪܐ، ܓܘ ܡܩܘܝܣܐ ܬܡܐ ܐܚܟܝ ܓܘ ܡܠܬܝ ܓܢܝ، ܒܥܝܢ ܐܘܡܢܘܬܝ ܦܠܛܐ ܒܕܪ، ܩܕ ܒܘܫ ܙܘܕܐ ܝܕܥܝ ܠܗ. ܐܗܐ ܡܢܕܝ ܕܩܕܝ ܪܒܐ ܐܢܢܩܝܐ ܝܠܗ. ܢܝܢܘ، ܠܐ ܝܘܢ ܒܝܕܥܝܐ ܐܢ ܐܗܐ ܒܘܩܪܐ ܕܐܝܬ ܠܝ ܓܘܘܒܗ ܦܘܢܝܗ ܝܗܒܠܘܟ ܩܬܝ ܒܕܐܗܐ، ܐܚܟܝ ܒܩܪܢ ܟܘ ܕܐܟܝ ܕܝܠܗ. ܡܘܕܝ ܝܘܬ ܒܚܙܝܐ ܩܕ ܦܣܘܥܬܐ ܕܦܝܫܐ ܝܠܗ ܩܕ ܐܙܠܬ ܠܗ ܓܘ ܕܐܗܐ ܓܓܠܐ ܕcalligraphy، ܐܢ ܐܝܬܢ ܐܝ ܦܣܘܥܬܐ ܐܚܪܬܐ، ܡܘܕܝ ܒܚܫܒܐ ܝܘܬ ܒܬ ܗܘܝܐ؟ ܐܗܐ calligraphy ܩܕ ܐܕܝܐ ܐܝܬ ܠܝ ܗܝܒܝ ܚܙܝ ܠܗ ܟܠ ܒܢܝ̈ ܐܘܡܬܢ ܥܠ YouTube، ܝܠܗ ܚܕ ܫܪܝܬܐ. ܝܠܗ ܚܕ ܫܪܝܬܐ، ܘܒܚܕ ܡܐܟ ܬܢܚ، ܡܦܠܚܚ ܡܐܟ style، ܝܠܗ ܚܕ style ܩܐ ܓܢܗ. ܐܝܢܐ ܐܝܬ ܠܝ ܬܪܝ style ܐܚܪ̈ܢܐ، ܐܢܐ ܒܬ ܥܒܕܢ ܩܕ ܒܝܕܥܝܢ ܪܒܐ ܫܦܝܪ ܒܬ ܗܘܝ. ܐܗܐ ܝܠܗ ܦܪܝܫܬܐ، ܠܐ ܝܠܗ ܒܩܠܡܐ ܕܩܕ ܗܘܝܐ ܡܣܛܐ، ܒܩܠܡܐ ܕܩܕ ܝܢܐ brush ܡܪܘ ܒܚ، ܝܢ ܒܕܝܘܬܐ. ܝܠܗ ܒܟܬܒܬܐ، ܒܡܠܝܬܐ ܕܪܢܓܐ ܓܘܗ، ܝܠܗ ܐܝܐ. ܐܝ ܦܣܘܥܬܐ ܐܚܪܬܐ ܐܗܐ ܒܬ ܗܘܝܐ، ܐܢܐ ܒܘܫ ܙܘܕܐ ܠܒܝ ܒܛܠܒܐ ܝܠܗ ܩܠܡܐ ܕbrush ܕChinese، ܟܝܢ ܡܦܠܚܢ ܠܗܘܢ. ܘܪܩܐ ܒܬ ܡܦܠܚܢ ܠܗܘܢ، ܘܒܕܝܘܬܐ ܒܬ ܡܦܠܚܢ ܠܗ، ܟܘܢ ܪܒܐ ܟܡܐ ܓܒܢ ܐܢܐ، ܟܘܢ ܪܒܐ ܦܝܫܢ̈ܐ ܝܢܐ، ܝܢܐ ܒܬܢܐ ܐܢܐ. ܐܝܬܐ ܐܝ ܩܠܡܐ ܒܬ ܡܦܠܚܢ ܠܗ ܓܘ ܠܫܢܐ ܕܓܢܢ. ܐܝܢܐ ܠܐ ܒstyle ܕܐܢܝ. ܠܐ ܒܕܗܝ ܐܘܪܚܐ ܕܐܢܝ، ܟܘܢ ܐܘܪܚܐ ܕܐܢܝ ܪܒܐ ܦܪܝܫܬܐ ܝܠܗ، ܐܠܦܐ ܒܐܡܐ ܐܠܦ̈ܐ ܡܝܠ̈ܐ ܡܢܢ ܦܪܝܫܬܐ ܝܠܗ، ܟܘܢ ܟܕ ܐܢܝ ܟܝܢܝ̈ܐ ܝܢܐ ܐܚܢܢ ܐܬܘܪ̈ܝܐ. ܐܝܢܐ ܐܝ ܡܢܕܝ ܕܩܕ ܐܝܬܢ ܒܬ ܟܬܒܢ ܠܗ، ܒܪܚܫܝ، ܒܐܢܐ، ܒܬ ܗܘܝܐ ܪܒܐ ܦܪܝܫܬܐ ܡܢ ܕܐܗܐ. ܐܝܬܐ ܦܣܘܥܝܬ̈ܐ ܐܚܪ̈ܢܐ ܚܪܬܐ ܚܙܚ ܡܘܕܝ ܝܠܗ، ܐܗܐ ܝܠܗ ܬܚܡܢܬܝ ܗܠ ܐܕܝܐ. ܟܕ ܐܗܐ ܝܠܗ ܚܕ ܦܣܠܐ ܕܨܝܪܘܬܐ ܚܕܬܐ. ܗܡܘܢܐ ܝܘܢ ܩܕ ܓܘ ܒܢܝ̈ ܐܘܡܬܢ ܐܢܫ̈ܐ ܒܬ ܚܙܝ ܠܗ ܐܕܝܘܡ ܝܢ ܥܕܢܬܐ ܒܬ ܚܙܝ ܠܗܘܢ. ممكن ܐܝܬ ܪܒܐ ܐܢܫ̈ܐ ܩܕ ܗܘܝ ܠܗܘܢ ܚܘܒܐ ܩܕ ܐܗܐ ܝܠܦܝ ܠܗ، ܝܢ ܡܨܝ ܡܚܠܝܬܐ ܐܡܪ ܡܐܟ ܡܠܦܝ ܩܕ ܝܠܦܝ ܠܗ ܐܗܐ ܩܕ ܓܢܝܗܝ ܐܝܬ ܠܗܘܢ ܚܘܒܐ ܕܐܗܐ ܡܢܕܝ. ܡܘ ܬܚܡܢܝܬ̈ܐ ܐܝܬ ܠܘܟ ܩܐ ܒܘܬ ܕܐܢܝ ܩܕ ܐܢ ܚܕ ܐܢܫܐ ܕܒܥܝܐ ܝܠܗ ܝܠܦ ܠܗ ܐܗܐ style، ܡܘܕܝ ܐܝܬܢ ܩܕ ܡܨܝ ܡܦܠܚܝ ܩܐ ܝܘܠܦܢܐ ܕܐܗܐ؟ ܪܒܐ، ܒܘܩܪܘܟܘܢ ܪܒܐ ܨܦܝܝ ܝܠܗ، ܪܒܐ ܫܦܝܪ ܝܠܗ. ܐܢܐ ܗܡܫܐ ܬܘܚܡܢ ܝܘܢ ܗܘܐ ܡܢ ܩܕܡ ܕܫܪܢ ܗܘܐ ܐܗܐ painting ܥܒܕܐ. ܠܐ ܝܠܗ ܗܘܝܬܐ ܪܒܐ ܦܪܣܬ ܩܐ ܕܝܝ ܩܕ ܐܢܐ ܡܨܢ class ܗܘܝ ܠܝ. ܠܐ ܝܠܗ ܗܘܝܬܐ ܕܘܟܬܐ ܩܐ ܕܝܝ، ܠܐ ܝܠܗ ܗܘܝܬܐ ܒܣ ܡܐܟ ܗܘܝ ܠܝ ܚܕ ܕܘܟܬܐ ܩܕ ܡܨܢ ܗܘܐ class، ܐܝܢܐ ܪܒܐ ܪܒܐ ܒܬ ܚܕܢ ܩܕ ܐܢܐ ܗܘܝ ܠܝ ܚܕ team ܕܐܘܡܢܘܬܐ ܒܢܝ̈ ܐܘܡܬܢ. ܗܘܝ ܠܝ ܝܠ̈ܐ ܒܢܬ̈ܐ، جيل ܐܬܝ، ܩܪܝ، ܝܠܦܝ. ܪܒܐ ܒܬ ܚܕܢ ܐܗܐ ܡܢܕܝ. ܐܗܐ ܡܢܕܝ ܕcalligraphy ܩܕ ܐܡܝܪܘܟܘܢ، ܐܢܐ ܒܚܕܘܬܐ، ܝܥܢܝ، ܐܢ ܚܕ ܐܢܫܐ ܚܘܒܐ ܗܘܐ ܠܗ ܒܬ ܡܠܦܢ ܠܗ. ܒܬ ܡܠܦܢ ܠܗ ܡܘܓܐ ܟܬܐ، ܡܘܓܐ ܪܒܐ، ܒܠܟܐ ܕܚܕ ܝܘܡܐ ܗܘ ܡܢܕܝܢ̈ܐ ܚܕܬܐ ܫܦܝܪܐ ܥܒܕ. ܐܝܢܐ ܚܝܪܐ ܟܠ ܚܕ ܐܢܫܐ ܟܐ ܡܨܐ ܡܢ ܕܐܢܝ ܟܬܐ، ܐܙܠ ܛܝܠܗ، ܟܠ ܓܘ ܠܒܗ ܒܛܠܒܐ ܝܠܗ، ܐܗܐ ܠܐ ܝܠܗ ܕܝ ܕܟܠ ܝܠܗ. ܐܗܐ ܡܢܕܝ ܒܥܝܢ ܬܢܢ. ܗܘܝܬ ܒܣܝܡܐ، ܐܝܬܠܢ ܗܝܒܝ ܩܕ ܓܫܩܢ̈ܐ ܒܚܙܝܐ ܝܢܐ، ܒܫܡܥܐ ܝܢܐ ܐܗܐ ܟܝܬܐ ܕܐܚܢܘܟܘܢ ܦܘܩܕܐ ܠܘܟܘܢ، ممكن ܝܠܗ ܩܕ ܗܘܝ ܠܢ ܚܕ ܦܝܫܐ ܦܘܩܕܬܐ ܚܕ ܕܘܟܬܐ ܩܕ ܓܘ ܕܐܗܐ، ܐܝܢ ܒܣܬ ܐܢ ܐܬܝܐ ܠܐܝܬܘܬܐ، ܗܘܝܐ ممكن ܩܕ ܚܕ ܡܢܕܝܢ̈ܐ ܩܕ ܦܝܫܝ ܡܘܩܪܒܐ ܩܐ ܒܢܝ̈ ܐܘܡܬܢ ܓܘ ܩܐ ܚܕ ܡܬܐ ܝܢ ܐܢܝ ܕܐܝܬ ܠܗܘܢ ܚܘܒܐ ܕܐܗܐ ܡܢܕܝ ܐܝܟ ܕܡܘܕܟܪܘܟܘܢ. ܢܝܢܘ، ܒܝܕܥܝܐ ܝܘܚ، ܐܢܐ ܐܬܢ ܗܠ ܗܕܟ ܟܠܗ ܓܫܩܢ̈ܐ ܒܝܕܥܝܐ ܝܢܐ ܩܕ ܐܚܢܢ ܐܬܘܪ̈ܝܐ ܐܝܬܠܢ ܚܕ، ܡܘ ܐܡܪܚ، ܡܘܪܝܐ ܝܢ challenge ܪܒܐ ܒܫܚܝܢܘܬܐ ܟܐ ܬܚܡܢܚ ܩܕ ܐܝܬܘܬܐ ܕܝܢ ܐܣܝܪܬܐ ܝܠܗ ܘܬܠܝܬܐ ܝܠܗ ܒܝܕ ܠܫܢܐ ܕܝܢ. ܚܕ، ܐܗܐ ܕܝܢ ܒܐܡܪܐ challenge ܝܢ ܡܘܪܝܐ ܪܒܐ ܝܩܘܪܐ ܝܠܗ ܥܠ ܟܠ ܚܕ ܐܒܗܐ ܐܬܘܪܝܐ. ܘܒܚܙܝܐ ܝܢܐ ܩܕ ܥܕܢܐ ܕܝܠܢ ܓܪܘܘܣܐ ܝܢܐ ܘܠܫܢܐ ܕܓܢܢ ܠܐ ܝܢܐ ܒܝܕܥܝܗ ܝܢ ܚܕܟܡܐ ܒܝܕܥܝܗ، ܪܒܐ adjust ܗܘܝܐ ܝܠܗ. ܫܘܬܐܣ̈ܐ ܦܪ̈ܝܫܐ ܥܒܕܐ ܝܢܐ class ܩܐ ܡܠܦܬܐ ܕܠܫܢܐ، ܩܐ ܡܢܬܝܬܐ. ܚܕܟܡܐ ܡܢܗ ܗܘܝܐ ܝܢܐ ܡܢܬܝܢ̈ܐ، ܗܘܝ ܒܣܝܡܐ ܘܒܣܡܐ ܓܢܝܗܝ، ܘܠܚܕ ܓܒܐ ܠܐ ܝܠܗ ܗܘܝܐ ܡܢܬܝܬܐ، ܐܝܬ ܠܐ ܝܘܚ ܒܝܕܥܝܐ ܗܝ ܡܢܬܝܬܐ ܐܢ ܡܨܚ ܟܝܠܚ ܠܗ، ܟܡܐ ܟܪ ܥܒܕܘ ܝܠܗ ܩܐ ܕܐܗܐ ܡܢܕܝ ܡܢܬܝܬܐ ܘܡܙܠܬܐ ܠܩܕܡܐ. ܡܘܕܝ ܒܚܫܒܐ ܝܘܬ ܩܕ ܐܗܐ calligraphy ܐܢ ܗܘܝ ܠܗ ܚܕ ܣܗܡܐ ܩܐ ܡܡܛܝܬܐ ܕܥܠ ܕܐܗܐ ܬܚܡܢܬܐ ܥܠ ܐܝܬܘܬܐ ܝܢ ܡܟܡܠܬܘܗ ܝܢ ܚܝܠܢܬܘܗ ܩܕ ܐܗܐ ܦܠܛܐ ܕܝܘܚ ܒܣܦܪܗ ܐܬܐ ܠܐܝܬܘܬܐ؟ ܡܢ ܕܐܟܝ ܕܐܡܝܪܝ، ܐܗܐ ܠܒܝ ܒܛܠܒܐ ܝܠܗ، ܐܝܬܠܝ ܗܝܒܝ ܗܘܐ ܐܗܐ ܡܢܕܝ ܩܕ ܐܢܐ ܡܨܢ ܒܘܫ ܙܘܕܐ ܦܪܣܢ ܓܘ ܕܘܢܝܐ، ܠܐ ܐܚܟܝ ܓܘ ܡܠܬܐ ܕܓܢܢ، ܩܕ ܡܠܬܐ ܕܓܢܢ ܓܪܓ، ܒܝܕܥܝܐ ܕܐܢ ܦܟܪܚ ܚܕܟܡܐ ܓܘ ܬܫܥܝܬܢ، ܡܠܬܢ ܛܝܡܢܬܐ ܝܠܗ، ܡܠܬܢ ܐܝܬܠܗ ܡܢܕܝܢ̈ܐ ܛܝܡܢ̈ܐ ܫܦܝܪ̈ܐ ܓܘ ܕܘܢܝܐ ܫܒܝܩܬܐ ܝܠܗ، ܒܝܕܥܝܐ ܕܬܫܥܝܬܢ ܫܒܝܩܬܐ ܝܠܗ. ܘܐܕܝܘܡ ܝܘܡܐ ܐܢ ܐܢܐ ܐܬܢ ܠܫܢܢ ܠܐ ܝܕܥܚ ܠܗ، ܡܐ ܝܬ ܥܒܕ ܡܪܘܬܐ ܕܐܗܐ ܐܘܡܢܘܬܐ ܓܘ ܕܘܢܝܐ ܐܝܬܢ. ܓܘ museum ܚܘܫ ܝܫܟ ܡܢܕܝܢ̈ܐ ܫܦܝܪ̈ܐ ܕܩܕ ܝܢܐ ܐܘܡܢ̈ܢ ܒܪܝܐ ܝܢܐ ܒܝܬ ܓܘ ܬܫܥܝܬܐ ܡܘܝܢܐ. ܐܝܬܠܢ ܡܢܕܝܢ̈ܐ ܪܒܐ ܫܦܝܪ̈ܐ ܓܘ ܬܫܥܝܬܐ، ܡܢ ܬܫܥܝܬܢ ܦܝܫܐ ܝܢܐ ܩܬܢ. ܐܝܢܐ ܗܘ ܡܢܕܝ ܕܩܕ ܐܕܝܘܡ ܝܘܡܐ ܐܢܢܩܝܐ ܝܠܗ ܐܗܐ ܝܠܗ ܩܕ ܗܝ ܩܕ ܐܢܐ ܓܢܝ ܓܘܪܒܢ ܠܫܢܐ ܡܩܪܢ، ܩܐ ܒܪܘܢܝ ܡܩܪܘܝܐ ܝܘܢ، ܩܐ ܐܚܪܢܐ ܡܩܪܘܝܐ ܝܘܢ. ܠܫܢܐ ܕܐܚܢܢ ܚܕ ܡܠܬ ܝܘܚ ܩܕ ܩܕ ܦܝܫܬܐ ܝܠܗ ܡܘܬܚܫܬܐ ܓܘ ܟܬܒܐ ܩܕܝܫܐ. ܚܕ ܡܠܬ ܝܘܚ ܩܕ ܐܝܬܠܢ ܚܕ ܬܫܥܝܬܐ ܪܒܐ ܛܝܡܢܬܐ، ܚܕ ܡܠܬ ܝܘܚ ܩܕ ܗܝܟ ܚܕ ܐܢܫܐ ܠܐ ܡܨܐ ܦܪܦܣ ܠܗ ܡܠܬ. ܐܝܢܐ ܐܢ ܐܬܝܐ ܚܕ ܥܕܢܐ ܩܕ ܠܫܢܢ ܬܠܩܚ ܠܗ، ܒܥܝܢ ܬܢܢ ܪܒܐ ܦܫܡܢ ܩܕ ܬܢܢ ܩܕ ܒܬ ܬܠܩܚ. ܠܐ، ܐܢܐ ܕܘܙ ܝܠܗ ܪܒܐ ܡܢܝܗܝ ܐܡܪܢ، ܚܘܒ ܐܢܐ ܠܫܢܐ ܦܪܝܫܐ ܒܬ ܗܡܙܡܢ. ܟܠ ܚܕ ܠܫܢܐ ܪܒܐ ܫܦܝܪܐ ܝܠܗ، ܩܐ ܚܝܘܬܐ ܓܪܓ ܝܠܦܚ ܠܗ، ܗܝܟ ܕܘܟܬܐ، ܝܥܢܝ ܩܒܠܬܐ ܠܝܬܢ. ܚܕ ܡܢ ܠܫܢ̈ܐ ܩܕ ܐܕܝܘܡ ܡܘܢܬܝ ܠܗ ܓܘ ܕܘܢܝܐ ܝܠܗ English، ܩܕ ܝܠܗ ܪܒܐ ܪܒܐ ܐܢܢܩܝܐ، ܟܠ ܚܕ ܐܢܫܐ ܓܪܓ ܪܒܐ ܨܦܝܝ ܝܕܥ ܠܗ. ܐܝܢܐ ܠܫܢܐ ܕܝܢ ܩܐ ܕܝܢ ܝܠܗ ܥܠܬܐ ܕܐܝܬܘܬܢ، ܐܢܐ ܕܐܟܝ ܕܐܡܪ ܦܝܫܠܗ ܬܘܢܝܬܐ، ܠܐ ܐܚܟܝ ܥܠܬܐ ܕܐܝܬܘܬܢ، ܝܠܗ ܥܠܬܐ ܕܣܩܠܢ. ܚܕ ܡܠܬ ܣܩܠܗ ܓܘ ܪܙܐ ܪܝܙܘ ܝܢܐ، ܓܘ ܠܫܢܘ ܝܠܗ، ܓܘ ܬܫܥܝܬܘ ܝܠܗ. ܘܐܗܐ ܡܢܕܝ ܩܐ ܕܝܝ ܪܒܐ ܐܢܢܩܝܐ ܝܠܗ، ܐܝܬܠܝ ܗܝܒܝ ܐܗܐ ܒܠܟܐ ܕܐܢܐ ܐܡܪܢ ܚܕ ܡܢ ܩܘܢܓܝܬܐ ܕܚܕ ܬܚܡܢܬܐ ܕܒܢܝ̈ ܐܘܡܬܢ ܡܝܠܗ ܩܕ ܚܕ ܚܘܒܐ ܚܕܬܐ، ܚܕ ܚܘܕܬܐ ܚܕܬܐ ܒܪܐ ܓܘ ܬܚܡܢܬܢ ܩܕ ܝܕܥܚ ܠܫܢܢ ܚܡܚ ܠܗ، ܝܕܥܚ ܠܫܢܢ ܫܦܝܪܐ ܝܠܗ، ܩܕܪܐ ܡܬܚ ܠܕܐܗܐ ܡܢܕܝ. ܗܘܝܬ ܒܣܝܡܐ، ܐܝܬܠܢ ܗܝܒܝ ܩܕ ܗܪ ܐܗܐ ܒܬ ܗܘܝܐ ܦܠܛܬܐ ܕܐܗܐ ܡܢܕܝ ܩܕ ܗܘܝܐ ܚܦܝܛܢܬܐ ܩܐ ܓܘܢܩ̈ܐ ܚܡܬܢ، ܒܘܫ ܗܘܝ ܠܗܘܢ ܚܘܒܐ ܩܐ ܝܠܦܬܐ ܕܠܫܢܢ ܘܬܫܥܝܬܢ ܘܪܚܫܐ ܐܘܡܬܢܝܐ ܗܘܐ ܒܪܐ ܓܘܗ ܗܪ ܒܕܗܝ ܥܕܢܐ. ܚܘܒ، ܢܝܢܘܐ، ܐܕܝܐ ܐܝܟ ܦܘܩܕ ܠܘܟܘܢ، ܘܗܡܘܢܐ ܝܘܢ ܩܕ ܓܫܩܢ̈ܐ ܕܪܒܐ ܠܒܝܗܝ ܒܛܠܒܐ ܝܠܗ ܩܕ ܐܗܐ ܗܡܙܡܬܐ ܕܐܝܐ ܟܡܐ ܥܕܢܐ ܗܡܙܘܡܐ ܝܘܚ ܒܕܝܘܟ ܚܕ ܣܥܬ، ܚܙܝ ܡܘܕܝ ܝܠܗ. ܐܝܬܪ ܐܢ ܦܩܕܬ ܗܘܐ ܐܢ ܒܣܡܐ ܠܘܟ ܚܕ ܚܙܘܐ ܙܥܘܪܐ ܟܪܝܐ ܡܚܙܝܬ ܗܘܐ ܒܓܢܘܟ ܩܕ ܕܐܟܝ ܐܢܐ ܐܬܘܬ̈ܐ ܒܓܪܫܐ ܝܘܬ، ܡܢ ܦܘܫܩܐ ܕܠܙܡ ܝܠܗ ܩܕ ܦܫܩܬ ܠܗ ܩܬܗ، ܩܕ ܒܢܝ̈ ܐܘܡܬܢ ܓܫܩܢ̈ܐ ܕܐܗܐ ܚܘܪܙܐ ܗܘܝ ܠܗܘܢ ܚܕ ܚܝܠ ܒܥܝܢܬ̈ܐ ܕܓܢܝܗܝ ܚܙܝ ܠܗ ܐܢܐ ܪܚܫܐ ܕܗܡܙܘܡܐ ܝܘܚ ܒܘܬ ܕܝܗ، ܚܙܝ ܠܗܘܢ ܐܝܟ ܕܐܢܬ ܒܪܓܫܐ ܝܘܬ ܘܒܓܪܫܐ ܝܘܬ. ܗܐ، ܪܒܐ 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 ܒܚܕܢ ܐܗܐ ܡܢܕܝ ܥܒܕܢ، ܟܘܢ ܪܒܐ ܡܢܕܝܢ̈ܐ ܐܝܬܢ ܩܕ ܚܕܟܡܐ ܓܪܓ ܦܫܩܢ ܠܗܘܢ. ܐܢܐ ܚܕܟܡܐ ܡܢܕܝܢ̈ܐ ܟܬܝܒܐ ܝܘܢ ܓܘ ܕܗܝ calligraphy، ܒܠܟܐ ܠܐ ܝܕܥܝ ܡܘܕܝ ܝܢܐ ܗܠ ܕܠܐ ܬܢܢ ܠܗܘܢ. ܕܘܙ. Calligraphy ܕܝܝ ܠܐ ܝܠܗ ܚܕ ܡܢܕܝ ܩܕ ܠܐ ܡܨܝ ܩܪܝ ܠܗ، ܐܝܢܐ ܚܕܟܡܐ ܕܘܟܢ̈ܐ ܡܘܦܠܚܐ ܝܘܢ، ܒܠܟܐ ܬܢܝ ܐܗܐ ܡܘܕܝ ܝܠܗ، ܐܗܐ ܟܡܐ ܡܬܚܠܐ. ܐܢܐ ܠܒܝ ܒܛܠܒܐ ܦܫܩܢ ܠܗܘܢ، ܘܠܒܝ ܒܛܠܒܐ ܠܡܚܙܢ ܡܘܓܒ ܟܬܒܐ ܝܘܢ، ܠܒܝ ܒܛܠܒܐ ܠܓܫܩܝ، ܐܢܝ ܕܩܕ ܐܝܬܠܗܘܢ ܚܘܒܐ ܩܐ ܕܐܗܐ ܡܢܕܝ، ܩܕ ܫܪܝ ܒܟܬܒܐ، ܚܕ ܚܘܒܐ ܚܕܬܐ ܒܪܐ ܓܘܗ. ܐܢܐ ܒܚܕܘܬܐ ܚܐܨܪ ܝܘܢ ܩܐ ܕܐܗܐ ܡܢܕܝ. ܗܘܝܬ ܒܣܝܡܐ ܪܒܐ. ܚܘܒ، ܐܕܝܐ ܒܬ ܟܝܕܚ ܡܢ ܓܫܩܢ̈ܐ، ܐܢ ܒܣܡܐ ܠܘܟܘܢ ܗܘܝܡܘܢ ܥܡܢ ܩܐ ܕܐܗܐ ܣܗܡܐ ܐܚܪܢܐ ܕܒܐܬܝܐ ܝܠܗ ܩܕ ܓܫܩܝܬܘܢ ܚܙܝܬܘܢ ܡܝܩܪܐ ܢܝܢܘܐ ܕܐܟܝ ܐܢܐ ܟܬܝܒܝܬ̈ܐ ܒܟܬܒܐ ܝܠܗ ܝܢ ܨܝܪܘܬܐ ܥܒܕܐ ܝܠܗ ܩܐ ܒܘܣܡܘܟܘܢ ܘܝܘܬܪܢܘܟܘܢ. ܘܒܬ ܗܘܚ ܥܡܘܟܘܢ ܚܪܬܐ ܡܢ ܦܪܩܬܐ ܕܐܗܐ ܡܚܙܝܬܐ ܩܐ ܚܘܬܡܐ ܕܐܗܐ ܚܘܪܙܐ. ܫܠܡܐ ܠܘܟܘܢ ܡܢ ܒܢܝ̈ ܐܘܡܬܝ، ܐܕܝܐ ܕܐܟܝ ܦܝܫܠܗ ܗܡܙܡܬܐ، ܐܕܝܐ ܒܥܝܢ ܚܕܟܡܐ ܡܚܙܢܘܟܘܢ ܪܚܫܝ، ܡܚܙܢܘܟܘܢ ܕܐܟܝ ܒܬ ܟܬܒܢ، ܕܐܟܝ ܩܠܡܝ ܦܠܚܢܐ ܝܠܗ، ܐܝܬܐ ܒܘܫ ܙܘܕܐ ܢܘܗܪܐ ܒܬ ܝܗܒܢ. ܐܕܝܐ ܒܫܪܢܐ ܩܕ ܚܙܝܬܘܢ ܡܘܕܝ ܥܒܕܐ ܝܘܚ. ܘܡܢܕܝ ܩܕܡܝܐ ܩܕ ܒܥܝܢ ܬܢܢܘܟܘܢ ܐܗܐ ܝܠܗ، ܐܢ ܐܢܐ ܚܕ ܥܕܢܐ ܠܐܟܐ ܚܕ ܓܪܫܢ، ܠܐ ܐܢ ܓܪܫܢ، ܝܐ ܙܥܘܪܬܐ ܓܪܫܢ. ܐܬܘܬ̈ܐ ܕܝܢ ܡܢ ܒܣܝܩܢܐ ܠܥܠ ܡܢ ܕܐܗܐ. ܠܐ ܝܢܐ ܒܨܠܝܐ ܠܬܚܬ، ܠܐ ܝܢܐ ܒܪܚܫܐ ܗܕܟܐ، ܗܕܟܐ ܐܬܝ. ܒܘܬ ܕܐܗܐ ܩܐ ܛܘܦܣܐ ܐܠܒܢ ܒܪܚܫܐ ܝܠܗ ܐܗܐ ܐܠܦ ܝܠܗ. ܒܪܚܫܐ ܝܠܗ ܠܥܠ ܡܢܕܪܫ ܒܝܬ ܝܠܗ، ܩܐ ܛܘܦܣܐ ܗܐ ܝܠܗ، ܐܝܬ ܐܢܝ ܟܠܗ ܠܥܠ ܝܢܐ. ܐܗܐ ܡܢܕܝ ܩܐ ܕܝܝ ܪܒܐ ܗܘܝܪܗ، ܩܕ ܡܨܢ ܗܘ ܓܘܪܐ ܕܐܢܐ ܠܒܝ ܒܛܠܒܐ ܝܠܗ ܦܠܚܢ ܥܠܗ. ܐܗܐ ܝܗܘܐ ܥܠܬܐ ܕܚܕ ܡܢܕܝ ܩܕ ܐܗܐ style ܕܝܝ ܒܘܫ ܙܘܕܐ ܗܘܝܪܗ، ܒܘܫ ܡܨܢ ܥܒܕܢ ܐܗܐ ܫܘܠܐ. ܚܕܟܡܐ ܡܢܕܝܢ̈ܐ ܐܝܬܢ ܩܕ ܓܪܓ ܬܢܢ ܠܘܟܘܢ، ܩܕ ܟܬܝܒܐ ܝܘܢ ܓܘ YouTube ܒܚܙܝܬܘܢ ܠܗܘܢ، ܒܠܟܐ ܒܘܩܪܐ ܗܘܝ ܩܬܘܟܘܢ ܡܘܕܝ ܝܢܐ، ܩܡ ܬܢܝ ܒܥܝܢ ܬܢܢ ܩܬܘܟܘܢ، ܐܝܬ ܚܪܬܐ ܒܓܪܫܢ ܡܚܙܢ ܠܘܟܘܢ ܡܘܓܒ ܒܟܬܒܐ ܝܘܢ. ܓܘ ܚܕܟܡܐ ܡܢ ܟܬܒܝܬ̈ܝ ܟܬܝܒܐ ܝܘܢ ܐܢܐ ܐܢܬ. ܥܕܢܬܐ ܩܐ ܛܘܦܣܐ ܐܗܐ ܐܢܐ ܐܢܬ. ܥܕܢܬܐ ܕܐܡܪܐ ܝܘܚ ܗܕܟܐ، ܐܢܐ ܟܬܝܒܐ ܝܘܢ ܐܢܝ، ܗܕܟܐ ܡܘܚܙܝܐ ܝܘܢ، ܐܠܦ، ܐܠܦ، ܠܐܟܐ ܚܕ ܥܒܝܕܐ ܝܘܢ. ܝܥܢܝ ܐܢ ܒܥܝܢ ܟܬܒܢܗ، ܓܪܓ ܗܕܟܐ ܟܬܒܢܗ، ܐܢܐ ܐܢܬ. ܐܝܢܐ ܐܢܐ ܓܘ calligraphy ܐܗܐ ܡܢܕܝ ܥܒܝܕܐ ܝܘܢ، ܡܘܝܐ ܝܘܢ ܡܐܟ ܚܕ ܡܢܕܝ ܩܕ ܝܠܗ ܡܐܟ ܚܘܒܐ ܕܚܕ ܓܘܪܐ ܒܟܬܐ ܝܐ ܚܕ ܝܠܐ ܒܪܬܐ ܩܕ ܒܥܝ ܓܘܪܝ ܐܘܝܕܠܐ ܗܘܝܢ ܘܚܝܕ ܓܢܗ، ܚܕ compliment ܝܠܗ ܐܗܐ. ܐܝܬ ܐܢܐ ܐܗܐ ܒܓܪܫܢܐ ܩܕ ܝܕܥܝܬܘܢ ܥܕܢܐ ܕܚܙܝܐ ܠܘܟܘܢ، ܒܘܫ ܙܘܕܐ ܝܕܥܝܬܘܢ ܡܘܕܝ ܝܠܗ ܢܝܫܝ ܒܝܬܐ. ܩܐ ܛܘܦܣܐ ܚܕ ܢܩܒܐ ܩܐ ܓܘܪܐ ܐܡܪܐ ܝܠܗ ܐܢܐ ܐܢܬ. ܠܐ ܝܠܗ ܐܡܪܐ ܐܢܐ ܐܢܬ. ܬܪܝ ܓܢܗ ܠܐ ܝܠܗ، ܒܕ ܠܗ ܐܢܐ ܐܢܬ. ܒܕ ܝܥܢܝ ܐܚܢܢ ܝܘܚ ܚܕ. ܐܕܝܐ ܗܕܟܐ ܝܠܗ. ܚܕ ܢܩܒܐ، ܐܠܦ، ܚܪܬܐ ܒܐܬܝܐ ܝܠܗ، ܐܗܐ ܐܘܪܙܐ ܝܠܗ، ܢܘܢ، ܬܘ. ܢܩܒܐ ܩܐ ܕܐܗܐ ܐܡܪܐ ܝܠܗ ܐܢܐ ܐܢܬ، ܢܘܢ ܬܘ، ܩܕ ܝܠܗ ܥܕܢܬܐ ܕܩܐ ܐܘܪܙܐ ܒܟܬܒܚ، ܝܘܕ ܠܝܬ ܠܗ ܠܐܟܐ، ܥܕܢܐ ܩܕ ܢܩܒܐ ܒܟܬܒܚ، ܠܐܟܐ ܝܘܕ ܒܟܬܒܚ. ܐܕܝܐ ܟܘܢܟܐ ܕܠܐܟܐ ܠܝܬ ܠܗ، ܢܩܒܐ ܩܐ ܐܘܪܙܐ ܐܡܪܐ ܝܠܗ. ܡܕܘܥܐ ܝܠܗ ܚܘܒܐ، ܡܕܘܥܐ ܝܠܗ ܚܕܢܝܘܬܐ. ܐܗܐ ܐܢ ܬܦܩ ܠܘܟܘܢ ܬܡܐ ܝܕܥܝܬܘܢ ܠܗ ܩܕ ܡܘܓܪ ܒܝܬܐ ܝܠܗ. ܐܗܐ ܡܢܕܝ ܚܫܒܝ ܡܕܡ ܘܠܐ، ܟܘ ܡܢܕܝ ܒܘܩܪܐ ܬܐ ܩܬܘܟܘܢ ܡܘܕܝ ܝܠܗ. ܐܝܢܐ ܡܘܓܪ ܫܘܪܝܐ ܠܝ ܩܕ ܐܗܐ ܫܪܝܬܐ، ܡܢܕܝ ܫܪܝܬܐ ܬܢܘܟ ܡܢܕܝ. ܚܕܟܡܐ ܡܢܕܝܢ̈ܐ ܐܡܝܪܝ، ܐܢܐ ܥܒܝܕ ܠܝ ܩܐ ܥܐܕܐ ܗܘܐ، Christmas، ܫܢܬܐ ܕܥܒܪ ܝܗܘܐ، ܩܕ ܡܘܬܐ ܠܝ Facebook، ܡܐܟ ܚܕ ܫܟܠܐ ܫܦܝܪܐ ܪܘܚܢܝܐ ܥܒܝܕ ܠܝ. ܩܐ ܛܘܦܣܐ ܐܢ ܒܥܝܚ ܐܢܐ ܚܕ ܡܢܕܝ ܓܪܫܢ ܥܒܕܢ ܗܕܟܐ، ܐܗܐ ܝܠܗ ܚܕ ܫܟܠܐ ܡܢ ܡܫܝܚܐ. ܐܢܐ ܓܠܕܝ ܓܠܕ ܠܐܟܐ ܒܓܪܫܐ ܝܘܢ ܩܕ ܐܚܪܢܐ ܥܕܢܐ ܪܒܐ ܠܐ ܗܢܘܝܐ. ܝܠܗ ܚܕ ܫܟܠܐ ܒܚܙܝܬܘܢ ܡܘܓܪ ܒܓܪܫܐ ܝܘܢ، ܐܚܟܝ ܪܒܐ ܓܠܕܝ ܓܠܕ ܒܓܪܫܐ ܝܘܢ، ܝܠܗ ܪܚܫܝ ܒܓܪܫܐ ܝܘܢ. ܐܗܐ ܡܢܕܝ ܡܘܦܠܚ ܠܝ ܐܢܐ ܓܘ calligraphy. ܐܕܝܐ ܒܥܝܢ ܡܚܙܢ ܠܘܟܘܢ ܩܕ ܥܕܢܬܐ ܒܟܬܒܐ ܝܘܚ ܩܐ ܛܘܦܣܐ ܐܠܦ، ܡܘܓܒ ܒܟܬܒܐ ܝܘܢ. ܝܠܗ ܐܠܦ ܟܠ ܓܪ ܠܒܐ ܒܛܠܒܐ ܝܠܗ ܒܓܘܓܐ. ܐܠܦ ܟܡ ܣܥܬ ܗܘܝܐ، ܟܡ ܣܥܬ ܗܘܝܐ، ܟܡ ܣܥܬ ܐܙܠܐ ܒܕܐܗܐ form ܗܘܝܐ، ܒܘܫ ܪܫܐ ܡܟܦܐ ܠܗ. ܐܝܬܠܢ ܚܕ ܚܐܪܘܬܐ ܓܘ ܕܐܗܐ ܟܬܒܬܐ. ܐܕܝܐ ܐܢ ܒܥܝܚ ܟܬܒܚ ܚܕ ܫܡܐ ܒܥܝܢ ܟܬܒܢ ܐܢܐ، ܠܐ ܡܕܐ ܡܘܕܝ ܫܡܐ ܟܬܒܢ، ܫܡܐ ܕܐܠܗܐ ܗܪ ܟܬܒܢ. ܒܥܝܢ ܟܬܒܢ، ܗܠܒܬ ܠܐܟܐ ܐܢܐ ܟܠܝܬܝ ܚܕܟܡܐ ܒܘܫ ܝܠܗ، ܕܘܠܗ ܚܙܝܡܘܢ ܪܚܫܬ ܩܕ ܐܝܬܢ ܓܘ ܕܐܗܐ. ܐܗܐ ܗܝ، ܐܗܐ ܝܠܗ ܐܠܗܐ. ܐܗܐ ܚܕ calligraphy ܝܠܗ، ܩܕ ܡܚܙܘܝܐ ܝܠܗ. ܐܠܦ ܠܡܕ ܗܐ ܐܠܦ. ܒܚܙܝܬܘܢ ܟܠ ܡܢܝܗܝ ܒܘܫ ܒܨܘܪܐ ܡܢ 2 ܣܢܝܐ، ܒܠܟܐ 3 ܣܢܝܐ ܙܘܕܐ ܠܐ ܝܠܗ ܒܓܪܫܐ. ܡܚܙܘܝܐ ܝܠܗ system ܟܬܒܬܐ ܕܐܗܐ calligraphy، ܐܗܐ ܫܦܝܪܘܬܐ ܟܬܒܬܐ ܕܠܫܢܐ ܕܓܢܢ. ܚܕܟܡܐ ܪܒܐ ܒܠܟܐ ܬܢܝܬܘܢ ܪܒܐ ܐܢܐ ܫܘܪܬܚܐ ܥܒܝܕܐ ܝܘܢ، ܝܐ exaggerate ܥܒܝܕܐ ܝܘܢ، ܩܕ ܛܘܠܐ ܝܘܢ ܪܒܐ ܒܐܬܘܬܢ، ܝܠܗ ܚܕ ܚܐܪܘܬܐ ܐܝܬ ܠܝ ܠܫܢܐ ܓܢܝ ܝܠܗ ܟܠ ܓܪ ܠܒܝ ܒܛܠܒܐ ܦܪܬܠܢܐ. ܐܝܢܐ ܫܘܦܪܐ ܕܐܗܐ ܝܠܗ ܩܕ ܟܡܐ ܫܦܝܪܐ ܓܘܓܐ ܐܝܬܢ ܓܘ ܠܫܢܢ. ܐܢܐ ܒܟܬܒܢ ܩܐ ܛܘܦܣܐ ܚܕ ܐܢܐ ܐܠܦܐ ܟܬܒܢ، ܝܢ ܚܕ ܡܚܓܡܐ، ܝܢ ܚܕ ܒܘܬ ܟܬܒܢ. ܐܠܦ، ܠܡܕ، ܚܕ ܐܢܐ P، ܚܕ ܐܢܐ ܐܠܦ، ܐܕܝ ܒܪܫ ܠܗ ܐܠܦ ܠܘܝܒܐ. ܐܗܐ ܗܘܐ ܠܗ ܐܠܦܐ. ܐܗܐ ܒܪܝ ܠܗ ܚܕ ܡܢܕܝ ܐܡ ܓܘܐ ܡܠܝܬܘܢ ܠܗ، ܕܗܘܝܐ ܚܕ calligraphy ܪܒܐ ܫܦܝܪܬܐ. ܐܢܐ ܐܘܪ̈ܚܬܐ ܝܢܐ ܩܕ ܡܚܙܘܝܐ ܝܠܗ ܡܘܕܝ ܓܪܓ ܒܟܬܒܐ ܝܘܬ، ܟܬܒܬܐ ܕܐܗܐ style ܩܕ ܐܢܐ ܒܟܬܒܐ ܝܘܢ، ܒܝܕܥܝܬܘܢ ܩܕ ܡܘܕܝ ܓܪܓ ܟܬܝܒܐ ܝܘܢ، ܘܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܟܬܝܒܐ ܝܘܢ ܫܡܢ̈ܐ ܝܢܐ، ܐܝ ܠܐ ܡܬܘܝܐ ܓܘ ܪܝܙܐ ܕܟܬܒܬܝ، ܐܝܢܐ ܡܘܬܒܐ ܝܘܢ ܓܘ ܕܗܝ ܪܝܙܐ ܩܕ ܡܚܙܘܝܐ ܝܘܢ ܐܬܘܬ̈ܐ ܡܘܕܝ ܓܪܓ ܟܐ ܡܨܝ ܛܠܝ. ܩܐ ܛܘܦܣܐ ܒܟܬܒܐ ܝܘܢ، ܟܬܝܒܐ ܝܘܢ ܚܙܢ ܫܘܠܡܐ ܩܐ ܛܘܦܣܐ، ܫܝܢ، ܘܘ، ܠܡܕ، ܡܝܡ، ܐܠܦ، ܚܪܬܐ ܚܕ ܬܘܦܪܐ ܕܐܠܦ. ܐܗܐ ܐܢ ܐܢܐ ܛܦܦܐ ܡܬܢ ܠܗܘܢ ܒܪܢܓܐ، ܚܕ ܕܢܐ ܡܚ ܚܕ ܕܢܐ ܗܘܝܐ ܝܠܗ ܘܪܕܐ، ܚܕ ܕܢܐ ܗܘܝܐ ܝܠܗ ܡܚ ܚܕ ܓܠܐ، ܚܕ ܡܢܕܝ. ܡܚܙܘܝܐ ܝܠܗ ܦܘܪܫܘܢܝܐ. ܒܕܐܢܝ ܡܢܕܝܢ̈ܐ ܚܙܝܬܘܢ ܠܗܘܢ، ܝܕܥܝܬܘܢ ܩܕ ܐܢܐ ܡܘܕܝ ܝܗܘܐ ܢܝܬܝ ܩܐ ܟܬܝܒܐ ܝܘܢ ܗܘܐ، ܩܐ ܣܩܠܬܐ ܗܘܐ. ܩܐ ܛܘܦܣܐ ܟܬܝܒܐ ܝܘܢ ܫܡܐ ܕܚܕ ܒܪܬܢ ܒܢܝ̈ ܐܘܡܬܢ، ܫܡܝܢܐ ܚܢܓܠܕܐ ܩܕ ܝܠܗ ܚܕ ܙܡܪܬܐ، ܚܕ ܩܠܐ، ܐܠܗܐ ܒܘܪܟܐ ܠܗ ܒܚܕ ܩܠܐ ܫܦܝܪܐ. ܟܬܝܒܐ ܝܘܢ ܫܡܗ ܒܕܐܗܐ form ܩܐ ܟܬܝܒܐ ܝܘܢ ܫܝܢ، ܡܝܡ، ܝܘܕ، ܢܘܢ، ܐܠܦ، ܚܪܬܐ ܬܘܦܪܐ ܕܐܠܦ، ܕܐܝܬ ܠܗ ܠܐܟܐ. ܐܝܬ ܠܐܟܐ ܒܪܢܓܐ ܦܪܝܫܐ، ܓܢܗ ܒܚܫܒܐ ܝܘܢ ܩܝܢܬܐ ܟܬܝܒܐ ܝܘܢ، ܫܡ، ܡܝܢܐ، ܠܐܟܐ، ܐܗܐ ܝܠܗ ܚܕ ܕܢܐ ܘܪܕܐ، ܡܚܙܘܝܐ ܝܠܗ ܚܕ ܕܢܐ، ܚܕ compliment ܩܐ ܕܐܗܐ ܙܡܪܬܐ ܕܝܢ. ܐܢܝ ܝܢܐ ܐܘܪ̈ܚܬܐ ܩܕ ܐܢܐ ܒܕܐܗܐ ܐܘܪܚܐ ܦܠܝܚܐ ܝܘܢ ܐܠܗ، ܦܠܚܢܐ ܝܘܢ. ܚܕܟܡܐ ܡܢܕܝ، ܚܕܟܡܐ ܡܢܝܗܝ ܙܐ ܐܝܬܢ ܐܢܐ ܒ software ܥܒܝܕܐ ܝܘܢ، ܩܕ ܪܒܐ ܫܦܝܪܐ ܝܢܐ ܥܠ computer، ܩܕ ܒܐܝܕܘܟ ܒܟܬܒܐ ܝܘܬ، ܬܦܠܬ ܠܗ pencil ܝܗܒܝ ܕܐܢܝ، ܐܝܢܐ ܒܐܝܕܐ ܒܘܫ ܫܦܝܪܐ ܒܥܝܢܐ ܐܗܐ style ܩܕ ܒܟܬܒܐ ܝܘܢ. ܟܠ ܐܬܘܬܐ، ܟܠ ܐܬܘܬܐ ܐܝܬ ܠܗ ܩܕ ܓܢܗ. ܚܕ ܡܢܕܝ ܒܥܝܢ ܬܢܢ، ܓܘ ܟܠ ܠܫܢ̈ܐ ܕܕܘܢܝܐ، ܓܘ calligraphy ܟܬܒܬܐ، ܐܝܬܢ ܚܕܟܡܐ ܐܬܘܬ̈ܐ ܐܣܩܢ ܟܬܒܬܐ. ܩܐ ܛܘܦܣܐ ܕܝܢ، ܣܡܟܬ ܠܐ ܝܠܗ ܐܘܚܟܐ ܗܣܢܝ ܛܠܬܐ ܒܝܗ. ܟܘܢ ܐܝܬ ܠܗ ܪܒܐ ܦܪܬܠܬܐ، ܪܒܐ ܦܪܬܘܠܐ. ܝܢ ܩܐ ܛܘܦܣܐ ܨܕܐ ܠܐ ܝܠܗ ܪܒܐ ܗܣܢܝ. ܐܝܢܐ ܥܕܢܐ ܒܡܝܘ ܝܘܬ ܓܘ ܚܕ ܫܡܐ ܡܬܘܝܐ ܝܘܬ ܝܢ ܚܕ character ܙܪܘܙܐ ܡܢܗ، ܫܦܪܘܢܐ ܝܠܗ، ܓܢܗ ܐܫܘܪ ܠܗ ܡܫܟܚܐ ܠܗ. ܐܚܟܝ ܒܥܝܢ ܬܢܢ ܗܘܐ ܩܕ ܚܕܟܡܐ ܚܒܪ̈ܢܐ ܚܙܐ ܠܘܟܘܢ، ܠܐ ܡܘܚܒܐ ܠܘܟܘܢ، ܕܝܡܢ ܓܢܝܐ ܕܓܢܗ ܚܒܪ̈ܢܐ، ܓܢܝܐ ܕܝܠܗ ܠܐ. ܘܚܕ ܡܢܕܝ ܐܚܪܢܐ ܩܕ ܒܥܝܢ ܬܢܢ، ܚܕܟܐ ܒܘܫ ܙܘܕܐ ܦܬܚܢܐ، ܪܒܐ ܥܕܢܘܟܘܢ ܠܐ ܫܩܠܢ، ܐܚܟܝ ܒܥܝܢ ܬܢܢ ܠܘܟܘܢ ܡܘܕܝ ܝܠܗ calligraphy. ܕܐܟܝ ܕܐܡܝܪܝ calligraphy ܝܠܗ ܚܕ ܕܢܐ ܫܡܐ ܝܢ ܚܕ ܚܒܪܐ ܒܥܝܬ ܡܝܬ ܠܗ ܒܬܪ ܡܢܗ ܚܕ ܡܢܕܝ ܪܒܐ ܫܦܝܪܐ. ܐܕܝܐ ܫܦܝܪܐ ܥܕܢܐ ܕܐܢܐ ܐܡܪܐ ܝܘܢ ܠܐ ܝܠܗ ܡܥܢܝܐ ܗܬܡܢ ܐܚܢܢ ܬܢܝܬܘܢ ܫܦܝܪܐ، ܠܐ ܡܚܒܝܬܘܢ ܟܝܦܘܟܘܢ، ܠܐ، ܐܝܢ ܝܬܘܢ ܚܐܪ̈ܐ. ܐܝܢܐ ܒܥܝܢ ܟܬܒܢ ܚܕ ܫܡܐ، ܠܐ ܒܝܕܥܐ ܡܘܕܝ ܫܡܐ ܟܬܒܢ ܐܕܝܐ ܝܢ ܡܘܕܝ ܚܒܪܐ ܟܬܒܢ، ܚܙܐ ܡܘ ܒܬ ܐܬܐ ܠܬܚܡܢܬܝ، ܬܚܡܢܬܝ ܒܬ ܐܬܐ، ܐܝܫܐ ܒܟܬܒܢ. ܐܠܦ، ܚܙܝܡܘܢ ܐܚܟܝ ܒܥܝܢ ܦܫܩܢ. ܝܘܕ، ܚܪܬܐ، ܫܝܢ، ܐܠܦ. ܡܢ ܕܐܗܐ ܐܢ ܒܥܝܢ ܐܢܐ ܟܬܒܢ ܐܝܫܐ، ܐܠܦ، ܝܘܕ، ܫܝܢ، ܐܠܦ. ܝܠܗ ܟܬܝܒܬܐ ܐܗܐ، ܐܗܐ ܒܟܬܒܐ ܝܘܚ. ܐܝܢܐ ܡܢ ܕܐܗܐ ܫܡܐ ܐܢܐ ܦܠܘܛܐ ܝܘܢ ܚܕ ܡܢܕܝ ܐܚܪܢܐ. ܝܗܘܐ ܠܗ ܚܕ character ܡܫܟܘܚ ܠܗ ܓܢܗ. ܒܪܝ ܠܗ ܚܕ piece of art، ܒܪܝ ܠܗ ܚܕ ܐܘܡܢܘܬܐ ܫܦܝܪܬܐ. ܓܘ ܕܐܟܝ ܗܘܡܙܡ ܠܢ، ܓܘ ܟܝܢܝܐ ܒܩܠܡܐ ܟܬܒܝ ܠܗܘܢ ܩܕ ܐܝܬ ܠܝ ܗܝܒܝ ܒܓܠܕܘܬܐ ܫܘܠܐ ܒܬ ܥܒܕܢ، ܒܝܕܥܝܐ ܝܘܢ ܪܒܐ ܗܢ ܒܬ ܗܘܝܐ ܚܕ ܡܢܕܝ ܩܐ ܓܢܝ ܪܒܐ ܫܦܝܪܐ ܒܬ ܗܘܐ. ܒܩܠܡܐ ܒܬ ܟܬܒܢ ܐܝܢ ܒܬ ܗܘܝܐ ܟܠܢܐܝܬ ܚܕ ܡܢܕܝ ܐܚܪܬܐ. ܐܚܟܝ ܐܝܬ ܠܝ ܗܝܒܝ ܩܕ ܝܕܥܝܬܘܢ ܡܘܕܝ ܓܪܓ ܦܝܫܬܐ ܝܠܗ ܟܬܝܒܬܐ، ܐܝܬ ܠܝ ܗܝܒܝ ܐܗܐ ܡܚܙܝܬܝ ܒܣ ܗܘܝܐ ܗܝܪܢܬܐ ܩܐ ܕܝܘܟܘܢ ܩܕ ܝܕܥܝܬܘܢ ܡܘܕܝ ܝܠܗ ܥܒܝܕܐ. ܗܘܝܬܘܢ ܪܒܐ ܒܣܝܡܐ، ܒܚܝܠܐ ܕܐܠܗܐ ܡܢܕܪܫ ܬܦܩܚ ܒܚܕ ܥܕܢܐ. ܓܫܩܢ̈ܐ ܡܘܚܒ̈ܐ، ܐܝܬ ܠܝ ܗܝܒܝ ܩܕ ܚܕ ܒܘܣܡܐ ܘܚܕ ܝܘܬܪܢܐ ܩܘܒܠ ܠܘܟܘܢ ܡܢ ܕܐܗܐ ܡܚܙܝܬܐ ܩܕ ܡܝܩܪܢܝܢܘ ܡܘܚܙܝܐ ܠܗ ܒܕܐܢܝ ܨܘܪ̈ܝܬܐ ܫܦܝܪ̈ܐ ܩܐ ܒܘܬ ܕܐܗܐ contemporary Assyrian calligraphy ܩܕ ܝܗܘܐ ܒܩܪܝܐ ܫܡܗ. ܘܒܥܝܐ ܝܘܚ ܡܕܥܚ ܠܘܟܘܢ ܩܕ ܒܩܘܪܒܐ ܥܕܢܐ ܒܬ ܗܘܝ ܥܠ YouTube، ܡܨܝܬܘܢ ܚܙܝܬܘܢ ܠܗܘܢ، ܘܒܓܪܒܚ ܩܕ ܕܗܝ ܥܕܢܐ ܕܐܗܐ ܚܘܪܙܐ ܦܐܫ ܡܘܚܙܝܐ ܩܕ website address ܒܬ ܡܬܚ ܠܗ ܬܡܐ. ܗܡܘܢܐ ܝܘܢ ܒܬ ܗܘܐ YouTube/Nino، NINO، ܡܨܝܬܘܢ ܐܢܝ ܚܙܝܬܘܢ ܠܗܘܢ، ܗܪ ܕܗܝ ܥܕܢܐ ܦܠܚܢ ܐܢܝ ܐܚܪ̈ܢܐ ܩܕ ܡܝܩܪܐ ܢܝܢܘ ܥܒܝܕܐ ܝܠܗ. ܐܕܝܐ ܒܐܬܝܐ ܝܘܚ ܥܠ ܚܬܡܬܐ ܕܐܗܐ ܚܘܪܙܐ، ܐܝܬܠܢ ܗܝܒܝ ܩܕ ܗܘܐ ܠܘܟܘܢ ܚܕ ܒܘܣܡܐ ܪܒܐ ܓܘܪܐ ܡܢ ܕܐܗܐ ܬܦܩܬܐ، ܡܢ ܗܡܙܡܬܐ ܥܡ ܐܚܘܢܝ ܢܝܢܘ. ܗܪ ܕܗܝ ܥܕܢܐ ܗܪ ܚܙܝܬܐ ܕܦܘܠܚܢܢ̈ܗ ܘܝܘܬܪܢܐ ܩܡ ܗܘܐ ܠܘܟܘܢ ܡܢܗ. ܐܝܬܠܢ ܗܝܒܝ ܩܕ ܒܕܥܬܝܕ ܒܬ ܗܘܐ ܠܢ ܚܘܪܙܐ ܐܚܪܢܐ ܥܡ ܐܚܘܢܝ ܢܝܢܘ، ܘܒܘܬ ܦܘܠܚܢܢ̈ܗ ܐܚܪ̈ܢܐ، ܒܘܬ ܣܝܪܘܬܗ، ܒܘܬ ܡܫܘܚܝܬ̈ܐ ܝܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܒܬ ܗܘܝ ܠܢ ܬܦܩܝܬ̈ܐ، ܡܢܕܪܫ ܒܓܪܒܚ ܩܕ ܡܩܪܒܚ ܠܗܘܢ ܩܐ ܒܘܣܡܘܟܘܢ، ܩܐ ܝܘܬܪܢܘܟܘܢ. ܐܕܝܐ ܐܢܐ ܒܥܝܢ ܫܒܩܢܘܟܘܢ ܒܫܠܡܐ، ܘܗܪ ܕܗܝ ܥܕܢܐ ܒܥܝܢ ܦܩܕܢ ܩܐ ܡܝܩܪܐ ܢܝܢܘ. ܗܘܝܬ ܪܒܐ ܪܒܐ ܒܣܝܡܐ ܩܕ ܐܗܐ ܟܝܬܐ ܬܦܝܩܐ ܠܘܟ، ܚܕܐ ܥܕܢܐ ܪܒܐ ܡܠܦܢܬܐ ܝܗܘܐ ܘܡܒܣܡܢܬܐ ܝܗܘܐ ܩܐ ܓܢܝ، ܗܪ ܕܗܝ ܥܕܢܐ ܗܡܘܢܐ ܝܘܢ ܩܐ ܒܢܝ̈ ܐܘܡܬܢ ܚܙܝܢ̈ܐ ܕܐܗܐ ܚܘܪܙܐ. ܐܗܐ ܐܚܪܢܐ ܚܕܟܐ ܐܢ ܠܗ ܩܐ ܕܝܝ ܩܕ ܬܢܢ ܡܘܓܪ ܐܢܐ ܚܕܝܐ ܝܘܢ ܩܕ ܐܗܐ ܡܢܕܝ ܩܕ ܗܘܐ ܠܗ، ܝܗܘܐ ܚܕܐ ܥܕܢܐ ܩܐ ܕܝܝ ܐܡܪܢ ܐܢܐ ܒܥܝܢ ܬܢܢ، ܥܕܢܐ ܕܐܬܐ ܠܢ ܠܐܟܐ، ܥܕܢܐ ܚܙܐ ܠܝ ܒܢܝܢܐ، ܥܕܢܐ ܚܙܐ ܠܝ ܫܘܠܢ̈ܐ ܩܕ ܗܘܝܐ ܝܢܐ ܓܘ ܕܐܗܐ ܒܢܝܢܐ ܩܕ ܝܠܗ ܚܕ ܡܢܕܝ ܕܡܓܕ ܛܝܡܢܐ ܩܐ ܕܝܢ، ܐܗܐ ܦܪܣ ܚܙܘܐ ܩܐ ܕܝܝ ܚܕ ܦܪܣܬ ܝܗܘܐ ܩܕ ܡܨܢ ܗܘܐ ܬܦܩܢ ܗܘܐ ܒܒܢܝ̈ ܐܘܡܬܝ ܩܕ ܗܘܢ ܗܘܐ ܥܡܘܟܘܢ. ܪܒܐ ܪܒܐ ܚܕܝܐ ܝܘܢ ܒܕܐܗܐ ܡܢܕܝ. ܐܢܐ ܟܠ ܚܕܐ ܥܕܢܐ ܕܒܥܝܬܘܢ ܐܢܐ ܒܬ ܗܘܢ ܥܡܘܟܘܢ. ܘܒܥܝܢ ܬܢܢ ܩܐ ܒܢܝ̈ ܐܘܡܬܝ، ܩܐ ܟܠܘܟܘܢ ܓܘ ܒܥܝܢ، ܐܝܬ ܠܝ ܗܝܒܝ ܐܝܟܐ ܕܝܬܘܢ ܐܠܗܐ ܒܪܟ ܠܘܟܘܢ، ܐܝܬ ܠܝ ܗܝܒܝ ܥܕܢܐ ܚܙܝܐ ܠܘܟܘܢ ܫܘܠܢ̈ܐ، ܐܝܬ ܠܝ ܗܝܒܝ ܡܚܒܝܬܘܢ ܠܗܘܢ. ܐܝܢܐ ܚܕ ܡܢܕܝ ܒܥܝܢ ܬܢܢ ܠܘܟܘܢ، ܐܢ ܒܥܝܬܘܢ critic ܥܒܕܝܬܘܢ، ܝܢ ܟܐ ܬܢܚ ܡܪܫܝܢܘܬܐ، ܐܢܐ ܪܒܐ ܟܐ ܡܚܒܢ ܡܪܫܝܢܘܬܐ، ܠܐ ܒܥܝܢ ܬܢܢ ܗܪ ܬܢܝ ܡܢ ܫܦܝܪܐ ܝܢܐ. ܐܢ ܒܚܙܝܐ ܝܬܘܢ ܚܕ ܡܢܕܝ ܓܘܗ ܩܐ ܕܝܝ ܡܘܕܝܬܘܢ، ܪܒܐ ܒܬ ܚܕܢ. ܗܘܝܬܘܢ ܒܣܝܡ̈ܐ. ܗܘܝܬ ܒܣܝܡܐ ܪܒܐ ܢܝܢܘ. ܒܥܝܢ ܐܚܟܝ ܩܐ ܚܒܪܐ ܐܚܪܝܐ ܡܢܕܪܫ ܩܐ ܚܬܡܬܐ ܕܐܗܐ ܫܘܫܐ، ܡܕܟܪܢ ܩܕ ܐܢ ܒܥܝܬܘܢ ܚܙܝܬܘܢ ܠܗܘܢ ܐܢܝ ܦܘܠܚܢ̈ܐ ܕܡܝܩܪܐ ܢܝܢܘ ܥܒܝܕܐ ܝܠܗ، ܟܐ ܡܨܝܬܘܢ ܐܙܠܝܬܘܢ ܥܠ YouTube، ܐܝܢ ܝܠܗ www.youtube.com/nino، NINO. ܐܝܢ ܒܬ ܗܘܝܐ ܦܪܣܬ ܩܬܘܟܘܢ ܒܥܕܢܐ ܕܓܢܘܟܘܢ ܟܡܐ ܕܒܥܝܬܘܢ ܚܙܝܬܘܢ ܠܗܘܢ، ܡܚܒܝܬܘܢ ܠܗܘܢ، ܩܕ ܗܘܝ ܠܘܟܘܢ ܚܪܬܐ ܬܚܡܢܝܬ̈ܐ ܒܥܝܬܘܢ ܡܩܪܒܝܬܘܢ ܠܗܘܢ ܩܐ ܡܝܩܪܐ ܢܝܢܘ، ܒܘܬ ܡܘܕܝ ܒܚܫܒܐ ܝܬܘܢ ܒܕܐܗܐ ܟܬܝܒܬܐ ܫܦܝܪܬܐ. ܚܕܐ ܓܗܐ ܐܚܪܬܐ ܗܘܝܬܘܢ ܪܒܐ ܒܣܝܡ̈ܐ، ܘܐܝܬܠܢ ܗܝܒܝ ܩܕ ܒܬ ܗܘܚ ܥܡܘܟܘܢ ܓܘ ܚܘܪܙܐ ܕܒܐܬܝܐ ܝܢܐ ܒܕܥܬܝܕ. ܒܫܒܩܘܟܘܢ ܒܫܠܡܐ ܘܗܘܝܬܘܢ ܪܒܐ ܒܣܝܡ̈ܐ. ܫܒܩܘܟܘܢ ܒܫܠܡܐ.